ໂອກາສັງ ເມ ພັນເຕ ຂ້ານ້ອຍຂໍໂອກາດຄະນະພະສົງ, ຂໍໂອກາດພະເຖລານຸເຖລະ ໃນການກ່າວປະກິນນະກະທຳ. ຕໍ່ໄປພວກເຮົາທັງຫຼາຍຈະໄດ້ຟັງປະກິນນະກະທຳ. ລາຊະລົດທີ່ວິຈິດງົດງາມຕະການຕາ ຍັງຄ້ຳຄາເສົ້າໝອງ, ຮ່າງກາຍນີ້ກໍເຂົ້າເຖິງຄວາມຊະລາໂດຍແທ້, ແຕ່ທຳຂອງສັດບຸລຸດບໍ່ມີວັນເສົ້າໝອງ. ສັດບຸລຸດເທົ່ານັ້ນສາມາດປະກາດສັບພິທຳທັງປວງໄດ້. ນະມັດຖຸສຸຄະຕັດສະ. ພະຜູ້ມີພະພາກເຈົ້າພະອົງໃດຊົງປາດຖະໜາພະສັບພະຍຸດຕະຍານ, ຊົງປາດຖະໜາພະຍານອັນເປັນເຄື່ອງຍັງສັດທັງຫຼາຍໃຫ້ຂ້າມພົ້ນຈາກກາມາສະວະ, ພະວາສະວະ, ທິດຖາສະວະ ແລະ ອະວິດຊາສະວະ, ກໍໄດ້ຊົງບັນລຸທຳທີ່ຊົງປາດຖະໜາແລ້ວ. ຂ້າພະເຈົ້າຂໍນະມັດສະການພະຜູ້ມີພະພາກເຈົ້າຜູ້ມີຄວາມສຳເລັດພະອົງນັ້ນດ້ວຍສຽງກ້າວ. ຂໍຖວາຍຄວາມເຄົາລົບພະເຖລານຸເຖລະ, ຄະນະສົງ, ຕະຫຼອດເຖິງເພື່ອນສາທະມິກທຸກຮູບທຸກອົງໃນອາວາດແຫ່ງນີ້. ຂໍຄວາມຈະເລີນໃນທຳຈົ່ງບັງເກີດມີແກ່ຍາດໂຍມພໍ່ຂາວແມ່ຂາວ, ອຸບາສົກອຸບາສິກາ ໃນໂອກາດບັດນີ້ດ້ວຍເນາະ. ເອົາລະ ເອົາມືລົງວາງຕາມສະບາຍນະ. ຄືວ່າມື້ນີ້ກະເປັນວາລະຂອງອາດຕະມາເນາະ, ອາດຕະມາມາຈາກ ອາດຕະມາພາບຄູບາອຶງເນາະ, ມາຈາກວັດພະທາດໜອງສາມໝື່ນ ໄດ້ມາຢ້ຽມມາຢາມອາຈານເພິ່ນ, ເພິ່ນກະໄດ້ເຊື້ອເຊີນໃຫ້ກ່າວປະກິນນະກະທຳ. ກະລືມຖາມຍາດໂຍມວ່າ ເວົ້າເປັນພາສາລາວນີ້ຮູ້ບໍ່? ຟັງໄດ້ບໍ່? ຟັງໄດ້ແຕ່ບໍ່ເຂົ້າໃຈບໍ່? ເຂົ້າໃຈຢູ່ຫຼືບໍ່ເຂົ້າໃຈ? ຮູ້ຢູ່ເນາະ. ສາທຸ. ກໍເລີຍມີຄວາມກັງວົນວ່າ ເອ ທຳໄມອາຈານເພິ່ນເຊື້ອເຊີນໃຫ້ກ່າວປະກິນນະກະທຳ, ແຕ່ວ່າສຳນຽງໃນການກ່າວ ກ່າວເປັນພາສາລາວ, ຍາດໂຍມຊິຮູ້ບໍ່? ກໍເລີຍຄິດເປັນກັງວົນຢູ່. ກໍເລີຍເປັນຮວນໆຢູ່ນະ ມື້ຄືນນີ້ກໍໄດ້ ກໍຕື່ນເຊົ້າມາ ຮະ? ມີແຕ່ລາວເນາະ. ກໍດີຄືກັນ. ກໍຖືວ່າດີໃຈເນາະ, ດີໃຈທີ່ເຫັນຍາດໂຍມຮູ້ຈັກຈະເລີນບຸນກຸສົນໃນພະສາສະໜາຂອງພະສັບພັນຍູພຸດທະເຈົ້າ ທີ່ເພິ່ນສັ່ງສອນເຜີຍແຜ່ທຳມະຄຳສອນໃຫ້ສັດທັງຫຼາຍຜູ້ທີ່ມີບຸນພົ້ນໄປຈາກທຸກເນາະ. ຖ້າຜູ້ໃດທີ່ບໍ່ມີບຸນກະບໍ່ສາມາດພົ້ນໄປຈາກທຸກໄດ້. ຄືໃຜ? ຄືພວກເຮົາທັງຫຼາຍເນາະ ທີ່ຖືກກິເລດ ຄືລາຄະ ໂທສະ ໂມຫະ ກຸ້ມລຸມມາ ບໍ່ສາມາດຜັນຕົວເອງ ເປື້ອງຕົວເອງ ໃຫ້ບັນລຸເຖິງພະນິບພານໄດ້ ຄືອະນາຖະບິນທິກະເສດຖີ ຫຼືວ່າຄືພະເຖລະຜູ້ທີ່ເພິ່ນມີບຸນທັງຫຼາຍ. ເຮົາກະຕ້ອງອາໄສພຸດທະຄຸນ ທຳມະຄຸນ ສັງຄະຄຸນ ເປັນກຳລັງໃຈ ເປັນເຄື່ອງດຳເນີນຊີວິດ ເຮັດໃຫ້ເຮົາພໍຈະເລີນກຸສົນໄດ້. ແຕ່ວ່າກຸສົນທີ່ຈະເປັນທີ່ເພິ່ງໃຫ້ເຮົາຢ່າງແທ້ຈິງກໍຄືພະນິບພານເນາະ, ມັກແລະຜົນທີ່ພະສຳມາສຳພຸດທະເຈົ້າເພິ່ນຊົງຕັດສະຮູ້. ແຕ່ວ່າດ້ວຍຄວາມທີ່ເຮົາຍັງເປັນປຸຖຸຊົນຢູ່ ມີສະຕິປັນຍາໜ້ອຍ ກະສາມາດຈະເລີນໄດ້ແຕ່ກຸສົນພຽງເລັກນ້ອຍ ຫຼືວ່າຈະເລີນມະຫາກຸສົນ ເພື່ອຈະເປັນທີ່ເພິ່ງໃຫ້ຕົວເອງເນາະ. ຄືວ່າການຟັງທຳນີ້ ໂບລານະກະບັນດິດ ຫຼືວ່າຄູບາອາຈານເພິ່ນບອກວ່າ ເປັນມະຫາກຸສົນເນາະ, ເປັນມະຫາກຸສົນ ເປັນທີ່ຈັ້ງທີ່ເພິ່ງໃຫ້ເຮົາໄດ້ເນາະ ໃນໂລກນີ້ ແລ້ວກໍຈະເປັນອຸປະນິໄສໃຫ້ເຮົາສືບທອດສົ່ງໄປໃນພາຍພາກໜ້ານະ. ກະເຫັນວ່າ ພະເຖລານຸເຖລະ ໃນສະໄໝກ່ອນໆເນາະ ເພິ່ນເຮັດບຸນອີ່ຫຍັງ ເພິ່ນຈຶ່ງວ່າໄດ້ບັນລຸພະນິບພານ? ເພິ່ນເຮັດບຸນອັນໃດ ເພິ່ນເຮັດບຸນແບບໃດ ເພິ່ນຈຶ່ງໄດ້ບັນລຸພະນິບພານ? ກະເພິ່ນກະເຮັດບຸນກຸສົນຕາມແນວທາງຄຳສັ່ງສອນຂອງບູຮານະກະບັນດິດ ມີພະສຳມາສຳພຸດທະເຈົ້າ ມີພະປັດເຈກະພຸດທະເຈົ້າ ລະເຮັດບຸນກຸສົນຕາມແນວທາງທີ່ພະໂພທິສັດເຈົ້າເພິ່ນແນະນຳສັ່ງສອນເນາະ ເພິ່ນກໍພົ້ນໄປຈາກທຸກໄດ້. ແຕ່ວ່າຖ້າຄົນທີ່ບໍ່ໄດ້ມີບຸນທີ່ພຽງພໍ ຄືພະອາຈານໃຫຍ່ເພິ່ນເວົ້າເນາະ ເພິ່ນວ່າ ເຮົາຈະເລີນບຸນກຸສົນອີ່ຫຍັງກໍຕາມ ຄັນຫາກວ່າບຸນກຸສົນຂອງເຮົາຍັງບໍ່ເຖິງພ້ອມ ເວົ້າເປັນພາສາລາວເພິ່ນເອີ້ນວ່າບຸນຍັງບໍ່ເຕັມ ສະຕິປັນຍາຍັງບໍ່ກ້າ ກໍບໍ່ສາມາດພົ້ນໄປຈາກທຸກໄດ້ ກໍຕ້ອງອາໄສຄຳສອນຂອງຄູບາອາຈານເປັນຜູ້ຈູງ ເປັນແຮງບັນດານໃຈໃຫ້ເຮົາເຮັດຕາມວ່າ ໂອ້ ທ່ານຜູ້ນີ້ເນາະ ທ່ານຜູ້ນີ້ເປັນຜູ້ມີການສຶກສາດີ ສຶກສາຕາມແນວທາງຄຳສອນຂອງພະຜູ້ມີພະພາກເຈົ້າ ເພິ່ນໄດ້ຊັກຊວນອວນຕ້ານໃຫ້ຍາດໂຍມ ຜູ້ທີ່ມີຄວາມປະສົງຈະພົ້ນທຸກ ໄດ້ຈະເລີນຮອຍຕາມທາງແນວນີ້ແບບນີ້ ກໍຈັ່ງພົ້ນໄປຈາກທຸກໄດ້ເນາະ. ກໍເລີຍດ້ວຍຄວາມທີ່ເຮົາອາໄສບຸນກຸສົນເກົ່າກະຕຸ້ນເຕືອນໃນຈິດໃນໃຈ ກໍເລີຍເຮັດແບບນີ້ໄດ້. ແຕ່ວ່າຖ້າຄົນທີ່ບໍ່ສາມາດ ບໍ່ໄດ້ສັ່ງສົມບຸນກຸສົນເນາະ ໃນອະດີດຕະການອັນຍາວໄກ ເປັນອຸປະນິໄສສືບເນື່ອງສືບຕໍ່ມາ ກໍເຮັດແບບນີ້ບໍ່ໄດ້ເນາະ. ເຮົາກໍຈະເຫັນວ່າ ເອ ບຸນກຸສົນນີ້ຄູບາອາຈານເພິ່ນພາເຮັດ ໃນການປະຕິບັດທຳ ໃນການໃຫ້ທານ ໃນການຈະເລີນພາວະນານີ້ ຄົນຄືໜ້ອຍ ຄົນຄືໜ້ອຍແທ້. ແຕ່ວ່າທ່ານຄັນເຮັດສິ່ງທີ່ບໍ່ເປັນປະໂຫຍດ ມົວເມົາ ບໍ່ມີແກ່ນສານ ຄົນຄືຫຼາຍແທ້. ກໍໃຫ້ເຮົາເຂົ້າໃຈວ່າຄົນເຫຼົ່ານັ້ນເນາະ ທີ່ເຂົາບໍ່ມີໃຈຍິນດີໃນການຈະເລີນບຸນກຸສົນນັ້ນ ອຸປະນິໄສຂອງເຂົາຍັງອ່ອນຢູ່, ການສັ່ງສົມຂອງເຂົາຍັງຫ່າງໄກຈາກນັກປາດບັນດິດເພິ່ນ. ເຂົາເຈົ້າເຫຼົ່ານັ້ນຍັງບໍ່ທັນໄດ້ມີໂອກາດໄດ້ສະມາຄົມກັບຄູບາອາຈານຜູ້ເປັນນັກປາດບັນດິດ, ໃຈຂອງເຂົາກໍເລີຍບໍ່ຍິນດີໃນການຈະເລີນກຸສົນເນາະ. ເມື່ອເຮົາເນາະ ເມື່ອຍາດໂຍມທັງຫຼາຍມີຈິດໃຈໃນການຢາກຈະເລີນບຸນກຸສົນນີ້ ຖືວ່າເປັນບຸນ ເປັນບຸນເກົ່າ, ກໍໃຫ້ເຮົາຮັກສາອາລົມທີ່ເປັນກຸສົນເຫຼົ່ານີ້ໄວ້ ທີ່ເຮົາເອີ້ນວ່າການຈະເລີນບຸນກຸສົນທັງຫຼາຍເນາະ. ພະສຳມາສຳພຸດທະເຈົ້າເພິ່ນຊົງສັນລະເສີນ ຜູ້ໃດເຮັດບຸນໃນພະສາສະໜາຂອງພະຜູ້ມີພະພາກເຈົ້ານີ້ ຜູ້ນັ້ນຊິເປັນທີ່ຮັກຂອງສັດບຸລຸດໃນອະນາຄົດຕະການ. ພະຜູ້ມີພະພາກເຈົ້າຜູ້ທີ່ຈະມາຕັດສະຮູ້ຂ້າງໜ້າ, ພະໂພທິສັດເຈົ້າຜູ້ທີ່ຈະມາຕັດສະຮູ້ອົງຂ້າງໜ້າ ເພິ່ນກະຊິອະນຸເຄາະເຮົາ. ພະປັດເຈກະພຸດທະເຈົ້າຜູ້ທີ່ເພິ່ນມີຄຸນຮອງຈາກພະສຳມາສຳພຸດທະເຈົ້າ ເພິ່ນກະຊິອະນຸເຄາະເຮົາ. ຫຼືວ່ານັກບວດ ລືສີສີໄພທັງຫຼາຍ ຜູ້ທີ່ເພິ່ນມີສີລະຄຸນ ສະມາທິຄຸນ ທີ່ເພິ່ນດຳລົງຢູ່ໃນກຸສົນ ທີ່ເພິ່ນສາມາດສົງເຄາະເຮັດໃຫ້ເຮົາພົ້ນຈາກອະບາຍໄດ້ ເພິ່ນກະຊິສົງເຄາະເຮົາ. ຄັນເຮົາບໍ່ໄດ້ຈະເລີນບຸນກຸສົນໄວ້ ເຮົາກະຊິສັ່ງສົມອັດທະຍາໄສຄວາມເປັນພານເນາະ. ຄວາມເປັນພານ ພາລະພາເລນີ້ກໍຄື ຄວາມເປັນຄົນໂງ່ເຂົາ, ຄວາມເປັນຄົນບອດ, ບໍ່ຮູ້ຈັກສິນຈັກທຳ, ບໍ່ຮູ້ຈັກຄົບ, ຜູ້ໃດທີ່ມີຄຸນເຮົາກໍບໍ່ຮູ້, ຜູ້ໃດທີ່ສັ່ງສອນເຮົາໃນທາງທີ່ຖືກທີ່ຕ້ອງເຮົາກໍບໍ່ຮູ້ ຄັນເຮົາບໍ່ມີບຸນຫັ້ນນະ. ອັນນີ້ດ້ວຍອາໄສວ່າບຸນເກົ່າກະຕຸ້ນເຕືອນ ເຮົາກໍເລີຍຮູ້ເນາະວ່າ ໂອ້ ພະພຸດທະເຈົ້າເພິ່ນມີຄຸນ, ພະທຳທີ່ພະສາສະດາເພິ່ນຕັດໄວ້ກໍມີຄຸນ, ພະອະລິຍະສົງຜູ້ທີ່ເພິ່ນດຳລົງຢູ່ໃນມັກແລະຜົນຕາມແນວທາງຂອງພະສຳມາສຳພຸດທະເຈົ້າເພິ່ນກໍມີຄຸນ. ເອົາ ເຮົາກໍເລີຍພໍຈະເລີນບຸນກຸສົນໄດ້, ຈະເລີນບຸນກຸສົນພໍໄດ້ເດ້, ບໍ່ແມ່ນວ່າໄດ້ແບບທີ່ນັກປາດບັນດິດເພິ່ນຈະເລີນໄດ້ເນາະ. ຄົນທີ່ເພິ່ນມີບຸນຫຼາຍ ເພິ່ນຄືວ່າເຮັດຫຍັງກໍງ່າຍໄປເບິດເນາະ ແມ່ຂາວທັງຫຼາຍ. ເພິ່ນຊົງພະໄຕປິດົກກໍຄືວ່າງ່າຍໆ ເພິ່ນຊົງຈຳສິ່ງທີ່ເອີ້ນວ່າພະໄຕປິດົກ ຄຳສອນຂອງພະພຸດທະເຈົ້າຫັ້ນນະ ຄືວ່າງ່າຍແທ້ເນາະ ຄືພະອານົນເຖລະ ຄືນາງກຸສຸດຕະລາເນາະ ເພິ່ນຟັງທຳ ເພິ່ນລະວ່າຈື່ໄດ້ເບິດ. ແຕ່ວ່າເຮົານີ້ນະ ແຕ່ວ່າເຮົາຜູ້ຍັງເປັນປຸຖຸຊົນຄົນພານຢູ່ນະ ຟັງປານໃດ ອ່ານປານໃດ ກໍຄືວ່າຈື່ຍາກເນາະ. ສິ່ງທີ່ງ່າຍກໍຄືວ່າລືມງ່າຍເນາະ ຈື່ຍາກ ແຕ່ວ່າລືມງ່າຍ ລຸກຂຶ້ນໄປນີ້ເບິດໜ້າຕັກຫັ້ນນະ ຄຸໂຄບໄປເນາະ ຄືອັນຫຍັງ ຄືຂອງທີ່ເຮົາເອົາວາງໄວ້ເທິງໜ້າຕັກ ເວລາເຮົາລຸກຂຶ້ນໄປ ມັນກໍຄຸລົງເບິດເນາະ. ເປັນຫຍັງທຳມະຄຳສອນຄືວ່າຄ້າງໃນໃຈເຮົາຍາກແທ້? ຍາດໂຍມເຄີຍສົງໄສບໍ່? ເພາະວ່າໃນອະດີດຕະການນີ້ ຄູບາອາຈານເພິ່ນວ່າເຮົາບໍ່ໄດ້ສັ່ງສົມປັນຍາມາຫຼາຍ ມັນກໍເລີຍຈື່ບໍ່ໄດ້ເນາະ. ຄຳສອນ ທຳມະຄຳສອນຂອງພະສຳມາສຳພຸດທະເຈົ້ານີ້ ປຽບສະເໝືອນລັດຕະນະເນາະ ລັດຕະນະທີ່ມີຄ່າທີ່ສຸດເນາະ. ຄົນທີ່ຈະສາມາດໃຊ້ສອຍໄດ້ ກໍຕ້ອງເປັນຜູ້ທີ່ມີປັນຍາເນາະ. ອຸປະມາຄືວ່າ ສົມມຸດວ່າແມ່ນມີຫ້ວງນ້ຳເນາະ ແມ່ນ້ຳໃຫຍ່ໆ ມີບໍ່ນ້ຳໃຫຍ່ໆ ມະຫາສະໝຸດໃຫຍ່ໆ ທີ່ບໍ່ເຄັມເນາະ ມີນ້ຳໃສໄຫຼເຢັນ ອາບໃຊ້ ມີນ້ຳໃສໄຫຼເຢັນ ດື່ມບໍລິໂພກໄດ້. ແຕ່ວ່າຄົນທີ່ຈະເອົານ້ຳນັ້ນມາບໍລິໂພກໄດ້ນະ ເຂົາຕ້ອງມີພາຊະນະເນາະ ເຂົາຕ້ອງມີພາຊະນະ ກໍຄືມີຈອກນ້ຳ ມີພາຊະນະທີ່ຕັກເອົານ້ຳນັ້ນມາໃຊ້ໄດ້ເນາະ. ພະສາສະໜາຂອງພະສຳມາສຳພຸດທະເຈົ້າຂອງເຮົາກໍຄືກັນເນາະ ປຽບສະເໝືອນຫ້ວງນ້ຳໃຫຍ່ ໃສເຢັນ ດື່ມບໍລິໂພກໄດ້ ໃຊ້ສອຍໄດ້. ແຕ່ວ່າບຸກຄົນຜູ້ທີ່ຈະໃຊ້ສອຍນັ້ນຕ້ອງມີສັດທາເນາະ ຕ້ອງມີສັດທາ. ສົມມຸດວ່າຍາດໂຍມຢາກສວຍໂອກາດເນາະ ໃນການຈະເລີນບຸນກຸສົນເນາະ ໃຫ້ທານໃນພະສາສະໜານີ້ນະ ບຸກຄົນນັ້ນກໍຕ້ອງເປັນຜູ້ມີສັດທາເສຍກ່ອນຈຶ່ງໃຫ້ໄດ້ເນາະ. ບຸກຄົນໃດທີ່ຈະຮັກສາສິນໃນພະສາສະໜາຂອງພະຜູ້ມີພະພາກເຈົ້ານີ້ໄດ້ ກໍຕ້ອງເປັນຜູ້ມີປັນຍາເນາະ. ເປັນຫຍັງຄົນເຫຼົ່ານັ້ນຈຶ່ງມີປັນຍາ? ກໍຄົນເຫຼົ່ານັ້ນກໍໄດ້ປູກສັດທາໄວ້ໃນພະພຸດທະເຈົ້າ, ພະທຳຄຳສອນ, ໄດ້ຟັງທຳ ແລ້ວກໍໄດ້ຄົບຫາສະມາຄົມກັບຄູບາອາຈານ ຜູ້ທີ່ເພິ່ນໄດ້ສຶກສາຮ່ຳຮຽນມາ ກໍຈັ່ງເຮັດໄດ້. ຢູ່ບໍ່ຢູ່ແລ້ວຊິໃຫ້ເຮັດແບບນັ້ນໄດ້ເລີຍນີ້ ຄືຊິບໍ່ແມ່ນວິໄສສຳລັບເຮົາເນາະ. ຄັນຜູ້ທີ່ຈະເຮັດໄດ້ກໍມີແຕ່ພະໂພທິສັດເພິ່ນເນາະ, ພະໂພທິສັດເຈົ້າ ຫຼືວ່າພະປັດເຈກະພຸດທະເຈົ້າ ຫຼືວ່າຄົນທີ່ເພິ່ນໄດ້ສັ່ງສົມອັດທະຍາໄສ ປາລົບໃນການບັນລຸພະນິບພານ ພົ້ນໄປຈາກທຸກ ຄືຜູ້ທີ່ເພິ່ນມີປັນຍາທັງຫຼາຍເນາະ. ອັນນີ້ກະເຮົາກະຕ້ອງອາໄສແນວທາງການປະຕິບັດຂອງພໍ່ແມ່ຄູບາອາຈານ ຜູ້ທີ່ເພິ່ນເຫັນໂທດເຫັນໄພໃນສັງສາລະວັດເນາະ ວ່າສັງສາລະວັດທີ່ເຮົາເດີນໄປມັນມີໄພຫຼາຍນະ ມີສັດຮ້າຍຫຼາຍເນາະ ມີຄົນບໍ່ດີຫຼາຍ ຄົນທີ່ຍັງມີກິເລດຫຼາຍ ກໍພ້ອມທີ່ຈະສາມາດຈູງເຮົາອອກໄປໃນທາງທີ່ບໍ່ເໝາະບໍ່ສົມບໍ່ຄວນ ບໍ່ຖືກບໍ່ຕ້ອງ ຈູງເຮົາໄປອະບາຍເປັນສ່ວນໃຫຍ່ຫັ້ນນະ. ຖ້າຄົນທີ່ເພິ່ນຈະເລີນບຸນກຸສົນມາດີ ເພິ່ນມີສະຕິປັນຍາ ເພິ່ນກໍມີປັນຍາຮັກສາຕົນໄດ້. ເຖິງວ່າມີຄົນມາບອກວ່າ ອັນ ມານຳຂ້າພະເຈົ້າເດີ້ ຂ້າພະເຈົ້າຊິພາພວກທ່ານໄປໃນທາງອັນກະເສມ ໄປພະນິບພານ. ບາດນີ້ຂໍ້ປະຕິບັດທີ່ເຂົານຳພາຄົນທີ່ມີປັນຍາເຫຼົ່ານັ້ນໄປນະ ເຂົາເຈົ້າກໍພິຈາລະນາເບິ່ງວ່າ ໂອ້ ທາງແບບນີ້ນະ ບໍ່ເຂົ້າທ່າເດ້ນີ້ນະ ບໍ່ໜ້າຊິແມ່ນດອກ ອັນການໄປເປືອຍກາຍ ນອນເທິງຂວາກເທິງໜາມ ການໄປມຸດໃນນ້ຳທີ່ເຢັນ ໃນອາກາດໜາວນະ ສິ່ງເຫຼົ່ານີ້ບໍ່ແມ່ນສິ່ງທີ່ຈະເຮັດໃຫ້ຄົນໄດ້ບັນລຸພະນິບພານໄດ້. ຄົນທີ່ຈະບັນລຸພະນິບພານໄດ້ນີ້ ຕ້ອງຈະເລີນປັນຍາໃນພະສາສະໜາຂອງພະສັບພັນຍູພຸດທະເຈົ້າເທົ່ານັ້ນ ຈຶ່ງສາມາດພົ້ນທຸກໄດ້. ເຂົາເຈົ້າກໍຊິຄິດໄດ້ປະມານນີ້ເນາະ. ແຕ່ວ່າຄັນຜູ້ໃດທີ່ສັ່ງສົມປັນຍາມາໜ້ອຍ ກໍພ້ອມຖືກລາກໄປຕາມລັດທິຂອງເຈົ້າລັດທິຕ່າງໆເນາະ. ອັນນີ້ກໍເປັນສິ່ງທີ່ເຮົາຄວນລະວັງຄືກັນ. ມື້ນີ້ເນາະ ມີເວລາພຽງເລັກນ້ອຍ ອາດຕະມາພາບກໍຊິນຳເອົາທຳມະຄຳສອນທີ່ພະຜູ້ມີພະພາກເຈົ້າເພິ່ນສະແດງໄວ້ເນາະ ມາກ່າວສູ່ກັນຟັງ. ຂຶ້ນມາໃໝ່ໆ ກໍຊິເປັນຕະກຸກຕະກັກແດ່ຈັກໜ່ອຍນະ ເພາະວ່າມັນບໍ່ຄຸ້ນເຄີຍກັບສະຖານທີ່ເນາະ ໃນສຳນັກຄູບາອາຈານຜູ້ທີ່ເພິ່ນມີຄວາມຮູ້ຫຼາຍຫັ້ນນະ. ເພາະອາດຕະມາຂຶ້ນມາກໍຮູ້ສຶກວ່າຫົວໃຈກໍວູບໆວາບໆຈັກໜ່ອຍເນາະ ກໍຊິບໍ່ສະບາຍຄືຍາດໂຍມຜູ້ທີ່ນັ່ງຢູ່ຂ້າງລຸ່ມຫັ້ນນະ ນັ່ງຟັງໄປ ຄັນເມື່ອຍກໍຫຼັບໄປໃນໂຕໄປຫັ້ນນະ. ແຕ່ວ່າອາດຕະມາຂຶ້ນມານີ້ ຄັນຫຼັບແລ້ວກໍຊິບໍ່ຈື່ອີ່ຫຍັງແດ່ເນາະ ກໍເລີຍຕະກຸກຕະກັກ ກໍຂໍອະໄພນຳຜູ້ຟັງຈັກໜ່ອຍ. ຄືວ່າມື້ນີ້ເນາະ ອາດຕະມາຊິນຳເອົາເລື່ອງລາວໃນພະໄຕປິດົກມາເລົ່າສູ່ຍາດໂຍມຟັງ ພໍເປັນປາກິນນະກະ ຕາມສົມຄວນແກ່ເວລາ. ຄັນບໍ່ຈົບກະຝາກໄວ້ໃນປີໜ້າໄປເນາະ. ແລ້ວເຮົາ ທຳມະຄຳສອນເປັນສິ່ງດີ ເຖິງວ່າເຮົາໄດ້ຍິນໄດ້ຟັງບໍ່ຈົບ ກະຖືວ່າເປັນບຸນໄປແລ້ວເນາະ. ມື້ນີ້ເນາະ ຢາກນຳເອົາເລື່ອງລາວຂອງພະເຖລະອົງໜຶ່ງເນາະ ເພິ່ນຊື່ວ່າພະມະຫາກັບປິນະເຖລະ ມາລົມສູ່ຍາດໂຍມຟັງວ່າ ກ່ອນທີ່ເພິ່ນຈະໄດ້ບັນລຸເປັນພະອະລະຫັນໃນພະສາສະໜານີ້ ເພິ່ນເຮັດບຸນອີ່ຫຍັງມານະ. ກໍຄືວ່າໃນການນັ້ນເນາະ ພະຜູ້ມີພະພາກເຈົ້າໄດ້ປະທັບຢູ່ທີ່ວັດພະເຊຕະວັນ. ພະອົງໄດ້ຊົງປາລົບພະມະຫາກັບປິນະເຖລະ. ພະອົງໄດ້ຕັດພະທຳມະເທສະນາ ມີພະບາລີເປັນຄຳເລີ່ມຕົ້ນດັ່ງນີ້ວ່າ ທຳມະປີຕິສຸຂັງເສຕິ ວິປະສັນເນນະເຈຕະສາ ອະລິຍັບປະເວທິເຕທຳເມ ສະທາລະມະຕິປັນດິໂຕ. ແປຄວາມລາວວ່າ ບຸກຄົນຜູ້ເອີບອີ່ມ ມີໃຈຜ່ອງໃສ ຍ່ອມຢູ່ເປັນສຸກທຸກເມື່ອ. ບັນດິດຍ່ອມຍິນດີໃນທຳທີ່ພະອະລິຍະເຈົ້າປະກາດແລ້ວທຸກເມື່ອ. ຄຳແປກະມີປະມານນີ້ເນາະ. ກໍຄືເລື່ອງລາວໃນອະນຸປຸບພິກະຖາທີ່ເພິ່ນຂະຫຍາຍໄວ້ເນາະ ໃນພະໄຕປິດົກເນາະ ເພິ່ນວ່າ ຄືໃນອະດີດຕະການອັນຍາວໄກເນາະ ພະມະຫາກັບປິນະນີ້ເພິ່ນໄດ້ຈະເລີນອະພິນິຫານ ໄດ້ທຳບຸນກຸສົນໄວ້ໃນສາສະໜາຂອງພະສຳມາສຳພຸດທະເຈົ້າ ພະນາມວ່າປະທຸມມຸດຕະລະ. ເພິ່ນກໍໄດ້ວົນວຽນຢູ່ໃນສັງສາລະວັດ ຕາມອຳນາດບຸນທີ່ເພິ່ນໄດ້ເຮັດໄວ້ເນາະ. ບາດນີ້ໃນຊາດໜຶ່ງເພິ່ນມາເກີດເປັນຫົວໜ້າຊ່າງຫູກໃນຕະກູນຂອງຊ່າງຫູກຫັ້ນນະ. ເພິ່ນໄດ້ເປັນຫົວໜ້າໝູ່ ມີໝູ່ບ້ານຂອງເພິ່ນຫັ້ນ ມີຄອບຄົວຢູ່ 1000 ຄອບຄົວ. ເພິ່ນໄດ້ເປັນຫົວໜ້າຊ່າງຫູກເນາະ. ບາດນີ້ໃນສະໄໝນັ້ນເນາະ ມີພະປັດເຈກະພຸດທະເຈົ້າມາຕັດສະຮູ້ 1000 ອົງເນາະ. ພະປັດເຈກະພຸດທະເຈົ້ານີ້ ເພິ່ນຊິຢູ່ໃນພູເຂົາຄັນທະມາດນີ້ 8 ເດືອນ. ເວລາໃກ້ລະດູຝົນ ເພິ່ນກໍຊິມາຈຳພັນສາຢູ່ໃນຖິ່ນມະນຸດເນາະ. ຄືພະປັດເຈກະພຸດທະເຈົ້ານີ້ ເພິ່ນເປັນຜູ້ມີຍານປັນຍານະ. ເວລາເພິ່ນຊິໄປສົງເຄາະຜູ້ໃດ ເພິ່ນກໍຊິແຜ່ຄ້າຍພະຍານເບິ່ງກ່ອນວ່າ ໃນສະຖານທີ່ນີ້ນີ້ ມີຜູ້ມີສັດທາບໍ່ ສາມາດສົງເຄາະເພິ່ນໄດ້ບໍ່? ເພິ່ນກໍຊິພິຈາລະນາປະມານນີ້ເນາະ. ເພິ່ນກໍເລີຍເຂົ້າມາໃນຖິ່ນມະນຸດເນາະ. ພໍເຂົ້າມາໃນຖິ່ນມະນຸດແລ້ວກະ ຄົນໃດທີ່ຈະເປັນທີ່ເພິ່ງໃຫ້ເພິ່ນໄດ້ຫັ້ນນະ ເພິ່ນກໍພິຈາລະນາວ່າພະລາຊາເນາະ, ພະລາຊາເປັນຜູ້ມີຊັບຫຼາຍ ມີບໍລິວານຫຼາຍ. ເພິ່ນກໍສະເດັດມາໃກ້ ມາພັກຢູ່ໃກ້ເມືອງພາລານະສີ. ເພິ່ນກໍສົ່ງພະປັດເຈກະພຸດທະເຈົ້າມາສອງຮູບເນາະ ສອງອົງ. ເຂົ້າໄປໃນສຳນັກຂອງພະລາຊາ ເພື່ອທູນຂໍຫັດຖະກຳ ເຂົ້າໄປບິນທະບາດ ແລ້ວກໍໄປທູນຂໍຫັດຖະກຳນຳພະລາຊາເນາະ. ພໍດີວ່າຄັນບຸນບໍ່ຮອດຍອດບໍ່ກ້ຽວຫັ້ນນະ ເຖິງວ່າຊິຕັ້ງໃຈໄປສົງເຄາະປານໃດກໍຮັບບໍ່ໄດ້ເນາະ ເພາະວ່າບຸນຂອງຜູ້ນັ້ນບໍ່ເຖິງພ້ອມບໍ ຫຼືວ່າແນວໃດນະ. ພໍໄປຫັ້ນນະ ພໍໄປຫາພະລາຊາເນາະ ມື້ນັ້ນນະ ພະປັດເຈກພຸດທະເຈົ້າສອງອົງສະເດັດເຂົ້າໄປໃນພະລາຊະວັງ. ມື້ນັ້ນພະລາຊານີ້ເພິ່ນຊຸນລະມຸນເນາະ ເພິ່ນມີງານແຫກນາຂວັນຂອງເພິ່ນ ຊຸນລະມຸນຢູ່ເຮັດວຽກເຮັດງານເພິ່ນຫັ້ນນະ ເປັນອ້ວນໆຢູ່. ພະປັດເຈກພຸດທະເຈົ້າເຂົ້າໄປ ພະລາຊາກໍເຫັນຢູ່ ກໍເລີຍອອກມາລົມມາສົນທະນານຳ ມາໄຫວ້ພະປັດເຈກພຸດທະເຈົ້າ ແລ້ວກໍໄດ້ມາສົນທະນາເນາະ. ເພິ່ນກໍເລີຍບອກວ່າ ຂ້າແຕ່ພະຄຸນເຈົ້າ ຂ້ານ້ອຍນີ້ຍັງຫຍຸ້ງວຽກຢູ່. ພະປັດເຈກພຸດທະເຈົ້າເຂົ້າໄປເນາະ ເຂົ້າໄປ ເພິ່ນກໍເລີຍວ່າ ມະຫາບໍພິດ ອາດຕະມານີ້ຕ້ອງການຫັດຖະກຳ ມາທູນຂໍຫັດຖະກຳ ກໍຄືຕ້ອງການເສນາສະນະ ສະຖານທີ່ຈຳພັນສານະ. ພະລາຊາກໍເລີຍລົມນຳພະປັດເຈກພຸດທະເຈົ້າວ່າ ຂ້າແຕ່ພະຄຸນເຈົ້າ ຂ້ານ້ອຍ ຊ່ວງນີ້ນີ້ ຂ້ານ້ອຍຍັງຊຸນລະມຸນຢູ່ກັບງານແຫກນາຂວັນຢູ່ ຍັງບໍ່ມີເວລາເດີຂ້ານ້ອຍ ຍັງບໍ່ມີເວລາ ຂໍໃຫ້ພະຄຸນເຈົ້ານີ້ລໍກ່ອນນະ ອີກ 2-3 ມື້ພຸ້ນແຫຼະຂ້ານ້ອຍ. ເວົ້າແນວນີ້ເນາະ ເວົ້າ 2-3 ມື້ຢູ່ ແຕ່ວ່າຫາກບໍ່ໄດ້ນິມົນເພິ່ນໄວ້ຫັ້ນນະ ບໍ່ໄດ້ນິມົນພະປັດເຈກພຸດທະເຈົ້າໄວ້. ເພິ່ນກໍເຫັນວ່າພະລາຊານີ້ຊຸນລະມຸນຢູ່ ບໍ່ໄດ້ນິມົນເພິ່ນ ເສນາສະນະກໍຄືຊິບໍ່ສາມາດເຮັດໃຫ້ໄດ້ດອກ. ເພິ່ນກໍເລີຍມີຄວາມປະສົງຈະໄປທີ່ອື່ນເນາະ ກໍເລີຍສະເດັດໄປທາງຕະຫຼາດເນາະ ເດີນຍ່າງໄປທາງຕະຫຼາດ. ບາດນີ້ມີມື້ນັ້ນເນາະ ມື້ນັ້ນພັນລະຍາຂອງຊ່າງຫູກ ເພິ່ນກໍໄດ້ໄປຕະຫຼາດ ໄປຫາຊື້ເຄື່ອງຊື້ຂອງເພິ່ນເນາະ ຕາມພາສາແມ່ອອກຫັ້ນນະ. ເພິ່ນໄດ້ເຫັນພະປັດເຈກພຸດທະເຈົ້າຍ່າງສວນມາ ເພິ່ນກໍເລີຍຄິດວ່າ ເອ ພະຄຸນເຈົ້າເພິ່ນນີ້ມາໃນເວລາທີ່ບໍ່ແມ່ນເວລາບິນທະບາດຫັ້ນນະ ເພິ່ນໄປໃສນໍ? ກໍເລີຍຍໍມືໄຫວ້ເນາະ ກໍເລີຍນົບກາບໄຫວ້ ແລ້ວກໍໄດ້ສົນທະນາກັບພະປັດເຈກພຸດທະເຈົ້ານະວ່າ ຂ້າແຕ່ພະຄຸນເຈົ້າຂ້ານ້ອຍ ພະຄຸນເຈົ້າມາໃນເວລາທີ່ບໍ່ແມ່ນການ ບໍ່ແມ່ນເວລາສັນອາຫານນີ້ ພະຄຸນເຈົ້າໄປໃສມານໍຂ້ານ້ອຍ? ພະປັດເຈກພຸດທະເຈົ້າເພິ່ນກໍໄດ້ລົມສູ່ຟັງວ່າ ເພິ່ນນະເຂົ້າໄປຫາພະລາຊາເນາະ ໄປທູນຂໍຫັດຖະກຳ ຕ້ອງການໃຫ້ພະລາຊານີ້ສ້າງເສນາສະນະໃຫ້ເພື່ອຈຳພັນສາໃນຊ່ວງ 4 ເດືອນລະດູຝົນ. ແຕ່ວ່າພະລາຊາເພິ່ນຊຸນລະມຸນ ເພິ່ນຫຍຸ້ງວຽກ ເພິ່ນບໍ່ສາມາດສົງເຄາະໄດ້ຫັ້ນນະ. ນາງຜູ້ນີ້ນະ ພໍໄດ້ຍິນແບບນັ້ນກໍເລີຍຄິດວ່າ ດ້ວຍຄວາມທີ່ຕົວເອງເປັນຄົນມີປັນຍາແດ່ ກໍເລີຍຂໍນິມົນເນາະ ຂໍນິມົນພະປັດເຈກພຸດທະເຈົ້າໃຫ້ຮັບບິນທະບາດຢູ່ເຮືອນຂອງເພິ່ນ ຢູ່ໝູ່ບ້ານຂອງເພິ່ນຫັ້ນນະ. ຂ້າແຕ່ພະຄຸນເຈົ້າຂ້ານ້ອຍ ຂ້ານ້ອຍຂໍນິມົນພະຄຸນເຈົ້າຮັບທານຢູ່ໝູ່ບ້ານຂ້ານ້ອຍ ສົງເຄາະພວກຂ້ານ້ອຍດ້ວຍເຖີດ. ພະປັດເຈກເພິ່ນກໍເລີຍເວົ້າວ່າ ອັນແມ່ອອກ ອາດຕະມາບໍ່ໄດ້ມີແຕ່ສອງຮູບ ບໍ່ໄດ້ມີແຕ່ສອງອົງ ອາດຕະມາມີຫຼາຍ. ນາງນັ້ນກໍເລີຍຖາມວ່າ ອັນພະຄຸນເຈົ້າມີຈັກອົງຂ້ານ້ອຍ? ເພິ່ນກໍເລີຍບອກວ່າ ພວກອາດຕະມານີ້ມານຳກັນນີ້ 1000 ອົງ 1000 ອົງ ພໍດີເລີຍຂ້ານ້ອຍ. ຢູ່ໝູ່ບ້ານຂ້ານ້ອຍນີ້ມີພະປັດເຈກພຸດ ໝູ່ບ້ານຂ້ານ້ອຍນີ້ມີຄອບຄົວຢູ່ 1000 ຄອບຄົວພໍດີ ກໍສາມາດຖວາຍອາຫານບິນທະບາດໃຫ້ພະຄຸນເຈົ້າໄດ້ຄົບຢູ່ດອກຂ້ານ້ອຍ. ຂໍນິມົນຮັບບິນທະບາດ ຮັບພິກສາຫານ ຢູ່ໝູ່ບ້ານຂອງຂ້ານ້ອຍທັງເບິດເລີຍເດີຂ້ານ້ອຍ. ພະປັດເຈກະພຸດທະເຈົ້າເພິ່ນກະສົງເຄາະແມ່ອອກນັ້ນເນາະ ຜູ້ເປັນເມຍຫົວໜ້າຊ່າງຫູກຫັ້ນນະ ເພິ່ນຮັບແລ້ວ ມື້ອື່ນເຊົ້າເພິ່ນກະພາພະປັດເຈກະພຸດທະເຈົ້າໄປໃນໝູ່ບ້ານຂອງແມ່ອອກນັ້ນເນາະ. ແມ່ອອກນັ້ນຫຼັງຈາກທີ່ນິມົນພະປັດເຈກະພຸດທະເຈົ້າແລ້ວ ລາວກໍໄດ້ເຂົ້າໄປໃນໝູ່ບ້ານ ລາວກໍໄດ້ໄປປະກາດວ່າ ພວກທ່ານທັງຫຼາຍ ຕອນນີ້ຂ້າພະເຈົ້າໄດ້ພົບເຫັນພະປັດເຈກະພຸດທະເຈົ້າ ໄດ້ນິມົນພະປັດເຈກະພຸດທະເຈົ້າ 1000 ອົງມາໃນໝູ່ບ້ານຂອງເຮົາ. ຜູ້ໃດມີເຂົ້າຕົ້ມເຂົ້າສວຍ ມີອາຫານຫວານຄາວອີ່ຫຍັງກໍມາຖວາຍທານນຳກັນເດີ ມື້ອື່ນ ມາສົງເຄາະເພິ່ນນຳກັນ ມາເອົາບຸນນຳກັນເດີ ວ່າຊີ້ນະ. ເຂົາເຈົ້າເຫຼົ່ານັ້ນກໍເລີຍເປັນຈິດໜຶ່ງໃຈດຽວກັນເນາະ ກໍໄດ້ພາກັນແຕ່ງຕັ້ງມົນດົບເນາະ ຈັດຕັ້ງມົນດົບ ກໍຄືເຮັດອັນ ມັນກໍບໍ່ມີເຕັນຄືສະໄໝນີ້ເນາະ ຄັນສະໄໝນີ້ກໍສັ່ງເຕັນມາກາງເຕັນ ແລ້ວກໍນິມົນພະເຈົ້າພະສົງເພິ່ນປູອາສະນະ ຫຼືວ່າຈັດໂຕະຈັດຕັ່ງ ແລ້ວກໍໃຫ້ເພິ່ນສັນ. ສະໄໝນັ້ນເຂົາເຈົ້າກໍເຮັດມົນດົບຂຶ້ນເນາະ ຕັ້ງປະລຳຂຶ້ນ ກໍຊິແມ່ນຕັ້ງເສົາຂຶ້ນ ແລ້ວກໍເອົາຫຍ້າມາມຸງປູອາສະນະ ມີອີ່ຫຍັງມາກໍເອົາມາກິນມາທານນຳເພິ່ນຫັ້ນນະ. ເຂົາເຈົ້າກໍເຮັດແບບນັ້ນເນາະ ປູອາສະນະໄວ້ ແລ້ວກໍເຊື້ອເຊີນພະປັດເຈກະພຸດທະເຈົ້າໃຫ້ນັ່ງໃນທີ່ທີ່ຕົວເອງຈັດຕຽມໄວ້ ແລ້ວກໍເອົາອາຫານຄາວຫວານມາອັງຄາດເພິ່ນ ພໍເພິ່ນບໍລິໂພກ ພັດຕາຫານແລ້ວ ແລ້ວກໍໄດ້ສົນທະນາປາໄສກັບພະປັດເຈກະພຸດທະເຈົ້າ ກໍໄດ້ຮູ້ຄວາມປະສົງວ່າພະປັດເຈກະພຸດທະເຈົ້ານີ້ໄດ້ສະແຫວງຫາທີ່ຈຳພັນສາຕະຫຼອດ 4 ເດືອນລະດູຝົນນະນະ. ຄົນເຫຼົ່ານັ້ນກໍໄດ້ກາບນິມົນເນາະ ກາບທູນນິມົນໃຫ້ພະປັດເຈກະພຸດທະເຈົ້ານີ້ຈຳພັນສາຢູ່ໃນໝູ່ບ້ານຂອງພວກຂ້ານ້ອຍດ້ວຍເຖີດ, ພວກຂ້ານ້ອຍຊິເຮັດເສນາສະນະຖວາຍ ແລະກໍຊິຕັ້ງໃຈອຸປະຖຳອຸປະຖາກພະປັດເຈກະພຸດທະເຈົ້າ ອົງລະຄອບຄົວ, ຄອບຄົວໜຶ່ງອຸປະຖາກພະປັດເຈກະພຸດທະເຈົ້າອົງໜຶ່ງ ຈັ່ງຊີ້ນະ. ພະປັດເຈກະພຸດທະເຈົ້າເພິ່ນກະຮັບນິມົນຂອງຊາວບ້ານເຫຼົ່ານັ້ນເນາະ. ພໍຮັບນິມົນແລ້ວ ນາງຜູ້ເປັນເມຍຂອງຊ່າງຫູກຫັ້ນນະ ລາວເປັນຄົນມີບຸນເນາະ. ຈັ່ງໃດຄືວ່າຊັ້ນນະ? ຄືຖ້າຄົນບໍ່ມີບຸນນີ້ ເວົ້ານຳຄົນນີ້ເຂົາຊິຖຽງເນາະ ເຂົາຊິຖຽງເນາະວ່າ ມາແມ້ ມາເຮັດອັນທານນຳກັນແມ້ ມາເຮັດເສນາສະນະຖວາຍຄູບາອາຈານແມ້. ເຂົາເຈົ້າກໍຊິສູ້ເຮົາວ່າ ໂອ້ ເຈົ້າຢາກເຮັດເຈົ້າກໍເຮັດຜູ້ດຽວແທ້ແມ້ ເຈົ້າຢາກໃຫ້ທານເຈົ້າກໍໃຫ້ທານຜູ້ດຽວແທ້ແມ້ ເຈົ້າຢາກໄປຟັງທຳຢູ່ວັດອາຈານນາບຸນ ເຈົ້າກໍໄປຜູ້ດຽວແທ້ແມ້ ຈັ່ງຊີ້ນະ. ຄັນເຮົາບໍ່ມີບຸນຫັ້ນນະ. ແຕ່ວ່ານາງນັ້ນນະ ເວົ້າອັນໃດເຂົາກໍເຮັດຕາມເນາະ. ລາວກໍວ່າ ພວກທ່ານທັງຫຼາຍ ເວົ້າກັບພວກຜູ້ຊາຍຫັ້ນນະ ໃຫ້ພວກທ່ານທັງຫຼາຍນີ້ ເອົາມີດ ເອົາຂວານ ເອົາເລື່ອຍ ເຂົ້າໄປປ່າໄປຕັດໄມ້ ພໍມາເຮັດເສນາສະນະ ເຮັດກຸຕິ ສາລາໃບໄມ້ໃຫ້ພະປັດເຈກະພຸດທະເຈົ້າເພິ່ນຈຳພັນສາຕະຫຼອດ 4 ເດືອນເດີ. ພໍລາວເວົ້າປຸບ ຄົນເຫຼົ່ານັ້ນກໍວຶ້ນວັນວຶ້ນວັນເຂົ້າໄປໃນປ່າເນາະ ເພາະປ່ານັ້ນຫ້າວຫັນຫັ້ນນະ ພາກັນໄປຕັດໄມ້ຕັດຕອກ ເອົາອີ່ຫຍັງພໍຊິມາເຮັດຫຼັງຄາໄດ້ກໍເຮັດ ຜູ້ໃດໃຫ້ໄຜ່ຫຍ້າອີ່ຫຍັງໄດ້ກໍເຮັດ ເອົາມາມຸງ ເຮັດເສນາສະນະຄົບ 1000 ຫຼັງ. ງ່າຍບໍ່? ແມ່ນແມ່ຕູ້ວ່າ ງ່າຍບໍ່ເຮັດເສນາສະນະ 1000 ຫຼັງ? ແຕ່ວັດອາຈານເພິ່ນຍັງບໍ່ຮອດເດ້ 1000 ຫຼັງເດ້ເນາະ. ຄັນມີສັດທາກໍໄດ້ຢູ່ ຄັນບໍ່ມີບຸນໄປເວົ້ານຳຄົນກໍບໍ່ໄດ້ເນາະ ຊິເປັນປະມານນີ້ແຫຼະ. ປາກົດວ່ານາງນີ້ບອກເຂົາເຮັດນີ້ ເຂົາເຈົ້າເຮັດນຳບຶດດຽວ ປຸກເສນາສະນະໄດ້ 1000 ຫຼັງ ແລ້ວກໍໄດ້ເຊື້ອເຊີນພະປັດເຈກະພຸດທະເຈົ້າ ໃຫ້ເຂົ້າຈຳພັນສາ ໃຫ້ພັກຢູ່ໃນທີ່ຢູ່ຂອງເພິ່ນເນາະ. ເພິ່ນເຮັດກຸຕິວິຫານ ແລ້ວເພິ່ນກໍເຮັດທາງຈົງກົມໃຫ້ພ້ອມ. ເພິ່ນເອີ້ນວ່າທີ່ພັກກາງຄືນແມ່ນກຸຕິເນາະ, ທີ່ພັກກາງເວັນກໍຊິແມ່ນທາງຈົງກົມ ບ່ອນນັ່ງສະມາທິ ແຜ່ນຫີນອີ່ຫຍັງເພິ່ນກໍຊິເຮັດໄວ້ເນາະ. ກໍເຮັດຢູ່ ກໍຕັ້ງໃຈອຸປະຖຳອຸປະຖາກພະປັດເຈກະພຸດທະເຈົ້າຕະຫຼອດ 4 ເດືອນ 4 ເດືອນລະດູຝົນເນາະ. ບັດນີ້ເວລາຊິອອກພັນສາ ເຮັດຈັ່ງໃດເວລາຊິອອກພັນສາ? ແມ່ໃຫຍ່ຜູ້ໃດຮູ້? ເວລາອອກພັນສາເພິ່ນເຮັດຈັ່ງໃດ? ທຳນຽມ ບໍ່ຮູ້ເນາະ. ເພິ່ນຖວາຍຜ້າລະບໍເນາະ ເດ້ ຄືເຮົາເຮັດເດ້ ບຸນກະຖິນເດ້ນະ. ແຕ່ວ່າໃນສະໄໝຂອງພະປັດເຈກພະພຸດທະເຈົ້າ ເພິ່ນບໍ່ມີບຸນກະຖິນ. ນາງຜູ້ທີ່ເປັນເມຍຊ່າງຫູກຫັ້ນນະ ລາວກໍເປັນບັນດິດ ລາວສະຫຼາດ ລາວສະຫຼາດ ລາວກໍເລີຍບອກກັບຄົນທັງຫຼາຍເນາະວ່າ ພໍ່ແມ່ພີ່ນ້ອງ ຕອນນີ້ພະປັດເຈກພະພຸດທະເຈົ້າ ທີ່ເພິ່ນມາຈຳພັນສານຳເຮົາຕະຫຼອດ 4 ເດືອນຫັ້ນນະ ເພິ່ນໃກ້ ເພິ່ນຢູ່ຄົບນຳເຮົາ 4 ເດືອນແລ້ວ ເພິ່ນມີຈີວອນເກົ່າກໍມີ ຈີວອນຂາດກໍມີ ໃຫ້ພວກເຮົາທັງຫຼາຍຕ່ຳຫູກເດີ້ ກະກຽມຜ້າຈີວອນໃຫ້ມັນພຽງພໍ ໃຫ້ເພິ່ນເຮັດຈີວອນແລ້ວມາຖວາຍເພິ່ນເດີ້ ຄອບຄົວລະໄຕເດີ້ ວ່າຊັ້ນ. ເຫັນບໍ່? ຄັນເວົ້ານຳຄົນໄດ້ແລ້ວແມ່ນຜູ້ນັ້ນມີບຸນເນາະ. ປາກົດວ່າລາວເວົ້າປຶບເນາະ ຄົນທັງຫຼາຍກໍເຮັດຕາມລາວ ກໍພາກັນຕ່ຳຫູກກະກຽມຈີວອນອີ່ຫຍັງ ເຮັດໃຫ້ມັນຄົບໄຕຫັ້ນນະ. ເຂົາເຈົ້າກໍມາຖວາຍພະປັດເຈກພະພຸດທະເຈົ້າມື້ສຸດທ້າຍ ວ່າພະປັດເຈກພະພຸດທະເຈົ້າເພິ່ນກະສົງເຄາະຄອບຄົວເຫຼົ່ານັ້ນເນາະ. ເພິ່ນເປັນພະອະລະຫັນ ເພິ່ນບໍ່ຕິດໃນຈີວອນດອກ ແຕ່ວ່າເພິ່ນສົງເຄາະ ສົງເຄາະຄອບຄົວເຫຼົ່ານັ້ນ ກໍເລີຍຮັບທານໃຫ້ຢ່າງເຕັມທີ່ຕະຫຼອດ 4 ເດືອນ. ມື້ສຸດທ້າຍກໍໄດ້ຮັບຜ້າໃຫ້ອີກຫັ້ນນະ ຮັບຜ້າຈີວອນແລ້ວເພິ່ນກະສະເດັດຫຼີກໄປເນາະ. ຄົນເຫຼົ່ານັ້ນ ຄອບຄົວເຫຼົ່ານັ້ນໄດ້ກະທຳບຸນໃນພະປັດເຈກພະພຸດທະເຈົ້າ 1000 ອົງ ດ້ວຍອາໄສບຸນກຸສົນທີ່ມັນແຮງຫັ້ນນະ ເພາະວ່າເພິ່ນເປັນພະອະລະຫັນເນາະ. ຈຸຕິຈາກອັດຕະພາບນັ້ນກໍພາກັນເຄື່ອນ ຈຸຕິແປວ່າເຄື່ອນເນາະ ເຄື່ອນຈາກອັດຕະພາບນັ້ນກໍໄດ້ເກີດໃນສະຫວັນຊັ້ນດາວະດຶງສາເນາະ ຊັ້ນດາວະດຶງສາ ໄດ້ມີນາມວ່າຄະນະເທວະບຸດເນາະ ກໍໄດ້ໄປເກີດຮ່ວມກັນຢູ່ສະຫວັນຊັ້ນດາວະດຶງສາ ກໍໄດ້ອາໄສບຸນກຸສົນຮ່ວມກັນຢູ່ພຸ້ນ ມ່ວນຊື່ນໂຮແຊວຢູ່ພຸ້ນນະ. ບັດນີ້ພໍຢູ່ໃສກໍຕາມເນາະ ກໍມີອາຍຸການຂອງມັນຫັ້ນນະ. ໄປຢູ່ສະຫວັນຊັ້ນດາວະດຶງສາເບິດອາຍຸແລ້ວ ກໍໄດ້ລົງມາເກີດໃນສາສະໜາຂອງພະພຸດທະເຈົ້າ ພະນາມວ່າກັດສະປະ ແມ່ນບໍ່? ວ່າຜູ້ໃດຈື່ໄດ້ບໍ່ວ່າພະພຸດທະເຈົ້າອົງໃນພັດທະລະກັບນີ້ມີຈັກອົງ? ມີຫ້າອົງເນາະ ຕອບໃຫ້ ເພິ່ນປະລິນິບພານໄປແລ້ວສີ່ອົງເນາະ ມີພະພຸດທະເຈົ້າກະກຸສັນທະ ມີພະພຸດທະເຈົ້າໂກນາຄະມະນະ ພະພຸດທະເຈົ້າກັດສະປະ ແລະກະພະພຸດທະເຈົ້າໂຄຕະມະ ອົງປັດຈຸບັນນີ້ເພິ່ນກໍປະລິນິບພານໄປແລ້ວ. ຄົນເຫຼົ່ານັ້ນມາເກີດໃນການສາສະໜາຂອງພະພຸດທະເຈົ້າ ພະນາມວ່າກັດສະປະ. ເມຍ ຂໍອະໄພ ຫົວໜ້າຊ່າງຫູກຫັ້ນນະ ລາວກໍໄດ້ມາເກີດໃນຕະກູນຂອງກຸດຸມພີ ໃນເມືອງນັ້ນເນາະ. ນາງຜູ້ເປັນເມຍຂອງເພິ່ນນະ ກໍໄດ້ໄປເກີດໃນຕະກູນກຸດຸມພີໃນເມືອງນັ້ນຄືກັນ. ພໍໃຫຍ່ກ້າໜ້າບານຂຶ້ນມາ ກະໄດ້ມາແຕ່ງງານກັນ ໄດ້ເປັນຜົວເມຍກັນອີກຄືເກົ່າ. ແລະຄົນໃນໝູ່ບ້ານຂອງເພິ່ນເປັນພັນຫັ້ນນະ ກໍມາເກີດຮ່ວມກັນ ແລ້ວກໍໃຫຍ່ກ້າໜ້າບານຂຶ້ນມາ ກະໄດ້ເປັນຜົວເປັນເມຍກັນຄືເກົ່າເນາະ ເຫັນບໍ່? ເພິ່ນເຮັດບຸນຮ່ວມກັນ ເພິ່ນກໍເກີດຮ່ວມກັນບໍ່? ບັດນີ້ຢູ່ຕໍ່ມາ ບັດນີ້ເຂົາເຈົ້າກໍເລີຍມີການປະກາດຟັງທຳເນາະ. ກຸດຸມພີແປວ່າຜູ້ມີແນວກິນ ຜູ້ມີອັນຈະກິນ ກໍຄືວ່າຜູ້ທີ່ມີຖານະດີພໍສົມຄວນຫັ້ນນະ ເພິ່ນເອີ້ນວ່າກຸດຸມພີເນາະ. ຄັນຜູ້ໃດບໍ່ມີຢູ່ມີກິນ ເພິ່ນກໍຊິເອີ້ນວ່າທຸກຂະຕະເນາະ ທຸກຂະຕະ ບໍ່ມີກິນປານໃດເດ້ ຫາຂໍເພິ່ນກິນຫັ້ນນະ. ບັດນີ້ຄົນເຫຼົ່ານັ້ນເນາະ ໄດ້ຍິນຂ່າວວ່າພະສາສະດາເພິ່ນມີການຟັງທຳຢູ່ໃນວິຫານ ເຂົາເຈົ້າກໍຊວນກັນເປັນພັນຫັ້ນນະ ຊວນກັນໝູ່ຄະນະເພິ່ນໄປຟັງທຳເປັນພັນພຸ້ນເດ້. ຂອງເຮົາມີຈັກຄົນນີ້ນະ? ຮອດພັນບໍ່? ພັນອຸລຸດເນາະ. ຂອງເພິ່ນພາກັນໄປຟັງທຳຫຼາຍເດ້ແມ່ອອກ ເຂົ້າໄປຟັງທຳນຳພະສຳມາສຳພຸດທະເຈົ້າ ພະນາມວ່າກັດສະປະ ເພິ່ນກໍສະແດງທຳໃຫ້ຟັງ. ຄືຊິແມ່ນເພິ່ນສະແດງທຳຢູ່ປ່ານະ ຄິດວ່າ ສະແດງທຳໄປ ສະແດງທຳໄປເນາະ. ຄົນເຫຼົ່ານັ້ນກໍໄປນັ່ງຟັງທຳຢູ່ ຄົນທີ່ໄປວັດຫັ້ນນະ ພວກທີ່ມີຍາດພີ່ນ້ອງເ ເປັນພະເປັນຈົວກໍມີ, ພວກທີ່ບໍ່ມີຍາດພີ່ນ້ອງເປັນພະເປັນຈົວກໍມີ ແມ່ນບໍ່? ເວລາໄປຟັງທຳ ບາດນີ້ຝົນມັນຕົກ ບາດນີ້ຝົນຕົກລົງມາເນາະ ເປັນຈັ່ງໃດ? ມັນບໍ່ແມ່ນຢູ່ໃນສາລາຄືເຮົານີ້ເດ້. ຄັນຢູ່ແບບຕົ້ນໂພຫັ້ນນະ ແບບຕົ້ນໂພຢູ່ກາງແຈ້ງຫັ້ນນະ ຝົນຕົກລົງມາເປັນຈັ່ງໃດແມ່ໃຫຍ່? ປຽກເນາະ. ເຂົາເຈົ້າໄປຟັງທຳ ຝົນຕົກລົງມາກໍປຽກ. ພວກໃດທີ່ມີຍາດເປັນຄູບາອາຈານກໍໄປຂໍສົ້ນຮົ່ມກຸຕິນຳເພິ່ນ. ບາດນີ້ຄົນມັນກໍຫຼາຍເນາະ. ບາງພວກບໍ່ມີຍາດ ຊິໄປສົ້ນນຳເພິ່ນກໍຄືວ່າອາຍ. ດົນໆກໍຈັ່ງເຂົ້າໄປວັດນະ ບໍ່ລຶ້ງພະເນາະ ກໍເລີຍຢືນ ພາກັນຢືນຕາກຝົນຢູ່ ອັນພັນຄົນເພິ່ນຫັ້ນນະ ຢືນຕາກຝົນຢູ່. ບາດນີ້ກໍເລີຍແນມເບິ່ງໜ້າກັນ ເຫັນບໍ່ ເຮົາບໍ່ມີຍາດເປັນພະເປັນຈົວ ກໍເປັນຈັ່ງຊີ້ແຫຼະ. ເຮົາເຂົ້າໄປຟັງທຳເທື່ອດຽວແລ້ວຝົນຕົກຫ່ຳຊ້ຳ ກໍເລີຍ ລາວກໍເລີຍຄິດໃນໃຈນະ ຫົວໜ້າຊ່າງຫູກເນາະ ລາວຄິດໃນໃຈວ່າ ເຮົາກໍເປັນຜູ້ມີຊັບ ເປັນຜູ້ມີສັດທາຢູ່ ໄປ ພວກເຮົານີ້ມາອອກຊັບ ມາອອກເງິນກັນ ເວົ້າເປັນພາສາລາວຊະ. ຄັນແມ່ນເຮົານີ້ປຽກຝົນແລ້ວກໍແລ້ວເນາະ ເມືອໃຜເມືອມັນຫັ້ນນະ ປຽກຝົນກໍໄປຫາຊື້ກັນຮົ່ມແລ້ວກໍພໍຫັ້ນນະ. ແຕ່ວ່າຄົນຜູ້ເພິ່ນມີປັນຍາບໍ່ເປັນຈັ່ງຊັ້ນ ເພິ່ນຄິດວ່າ ເອີ ເຮົາມາອອກເງິນກັນປະ ມາສ້າງອັນທີ່ຢູ່ ສ້າງທີ່ມຸງຫຼັງຄາ ເອີ້ນວ່າສ້າງທຳມະສະພາ ໃຫ້ເວລາພະພຸດທະເຈົ້າເພິ່ນສະແດງທຳ ກໍໃຫ້ເພິ່ນປະທັບຢູ່ບ່ອນນີ້ ຄົນທີ່ມາຟັງທຳກໍຢ່າໃຫ້ປຽກ ເຮົາເອງກໍຢ່າໃຫ້ປຽກຫັ້ນນະ. ເພິ່ນຄິດແນວນີ້ເນາະ. ຫົວໜ້າຊ່າງຫູກ ອັນໃນອະດີດຫັ້ນນະ ຄຸດົມພີຜູ້ເປັນຫົວໜ້າກໍເລີຍ ຂ້າພະເຈົ້າຊິອອກ 1000 ວ່າຊັ້ນ ພວກເຈົ້າ ພວກທີ່ເຫຼືອກໍອອກຄົນລະ 500 500 ກະຫາປະນະ ຫຼາຍເດ້ແມ່ອອກ 500 ກະຫາປະນະນີ້ລ້ານບາດພຸ້ນເດ້ 1000 ອັນ 2 ລ້ານເນາະ. ເຂົາເຈົ້າກໍ ຜູ້ເປັນຫົວໜ້ານີ້ອອກຫຼາຍກວ່າໝູ່ ຜູ້ທີ່ເປັນບໍລິວານກໍອອກ 500 ເນາະ ຄົນທີ່ຫຼຸດລົງໄປກໍອອກ 250 ກະຫາປະນະ ລະລົດລຳດັບລົງໄປ. ເຂົາເຈົ້າກໍເອີ້ນຊ່າງມາ ເອີ້ນຊ່າງມາ ມາປຸກສະຖານທີ່ຟັງທຳຫັ້ນນະ. ພໍມາປຸກເນາະ ປຸກງານກໍ່ສ້າງມັນໃຫຍ່ກໍໄດ້ ມັນບໍ່ພໍກໍຈົກໃສ່ຕື່ມ. ພໍອັນແລ້ວຫັ້ນນະ ເພິ່ນບອກວ່າ ສາລາທີ່ເຂົາເຈົ້າເຮັດຫັ້ນນະ ມີຍອດໂຊຟາເນາະ 1000 ຍອດວ່າຊັ້ນ. ໃຫຍ່ບໍ່ ແມ່ໃຫຍ່ວ່າ? ຂອງເຮົາບໍ່ຮອດເດ້ເນາະ 1000 ຍອດ. ໂອ້ ເພິ່ນເຮັດ ເພິ່ນມີບຸນ ເພິ່ນກໍເຮັດພິລຶກແທ້ລະ. ເພິ່ນສ້າງອັນສາລາ ແລ້ວກໍມື້ທີ່ເພິ່ນຖວາຍຫັ້ນນະ ສ້າງສຳເລັດເສັດສິ້ນອີ່ຫຍັງແລ້ວ ເພິ່ນກໍນິມົນພະພຸດທະເຈົ້າເປັນປະມຸກ ແລ້ວກໍພະສົງ 20000 ອົງ. ລາວໄດ້ຖວາຍອັນ ຖວາຍຜ້າຈີວອນພ້ອມເນາະ 2000 ໄກ ມື້ທີ່ລາວຈະຖວາຍວິຫານຫັ້ນນະ. ເມຍຂອງອັນກຸດຸມພີຜູ້ນັ້ນນະ ລາວກໍເລີຍຄິດວ່າ ເຮົາຊິເຮັດບຸນບໍ່ຊ້ຳໝູ່ ເຮົາຕ້ອງເຮັດບຸນເໜືອໝູ່. ລາວກໍເລີຍເອົາອັນຜ້າອົບດອກໄມ້ຫັ້ນນະ ຄືຊິແມ່ນຂັນດອກໄມ້ເນາະ ເວົ້າເປັນພາສາລາວ ເອົາຂັນດອກໄມ້ງາມໆມາ ແລ້ວກໍມີຝາປິດພ້ອມແດ່ ແລ້ວກໍເອົາຜ້າຈີວອນສີດອກອັງກາບ ຖາມອາຈານອຳພອນ ເພິ່ນວ່າສີແບບນີ້ ເພິ່ນວ່າສີດອກອັງກາບ ຜ້ານະ. ເວລາພະພຸດທະເຈົ້າເພິ່ນ ເຂົາເຈົ້າເຫຼົ່ານັ້ນກໍຖວາຍວິຫານ ແລ້ວກໍຟັງທຳເນາະ. ເວລາພະພຸດທະເຈົ້າເພິ່ນເທດອະນຸໂມທະນາທານທີ່ບຸກຄົນເຫຼົ່ານັ້ນທຳ ລາວກໍຄານເຂົ້າໄປໃກ້ໆພະບາດຂອງພະພຸດທະເຈົ້າກັດສະປະ ແລ້ວກໍຖວາຍຜ້າກັບດອກໄມ້ບູຊາທຳ ວາງລົງປາຍເທົ້າຂອງພະພຸດທະເຈົ້າ ແລ້ວກໍວ່າ ຂ້າແຕ່ພະອົງຜູ້ຈະເລີນ ຂ້ານ້ອຍຂໍຖວາຍດອກໄມ້ບູຊາກັບຜ້າຈີວອນສີດອກອັງກາບນີ້ບູຊາ. ດອກໄມ້ກໍດອກອັງກາບເນາະ ຈີວອນກໍສີດອກອັງກາບ ບູຊາທຳພະສາສະດາເຖີດຂ້ານ້ອຍ. ດ້ວຍອານິສົງທີ່ຂ້ານ້ອຍໄດ້ເຮັດໃນພະພຸດທະເຈົ້າໃນຄັ້ງນີ້ ໃນພົບທີ່ຂ້ານ້ອຍໄປເກີດແລ້ວນີ້ນະ ຂໍໃຫ້ຂ້ານ້ອຍມີຜິວພັນວັນນະແບບດອກອັງກາບນີ້ ແລ້ວກໍຂໍໃຫ້ຂ້ານ້ອຍຊື່ວ່າອະໂນຊາ ໃນທີ່ທີ່ຂ້ານ້ອຍໄປເກີດ ວ່າຊັ້ນ. ເພິ່ນປາດຖະໜານະ ເພິ່ນຈັ່ງວ່າເຮັດບຸນບໍ່ປາດຖະໜາ ຈັ້ງຊິເອົາຫຍັງເປັນທີ່ເພິ່ງ ມີແຕ່ປາດຖະໜາ ແຕ່ບຸນພັດບໍ່ສ້າງ ມັນຊິເປັນໄປໄດ້ຮອມຈັ່ງໃດ? ຄືຈັ່ງເຮົາມີເຂົ້າ ເຮົາ ບໍ່ກິນມັນກໍບໍ່ອີ່ມ, ບໍ່ຫັນໄປອີ່ມທ້ອງ ເຂົາພຸ້ນຜູ້ບໍ່ກິນ ເພິ່ນວ່າ. ນາງນີ້ໄດ້ປາດຖະໜາແບບນີ້ນະ, ພະພຸດທະເຈົ້າເພິ່ນກໍໃຫ້ພອນເນາະ, ໃຫ້ພອນຕາມຄວາມປາດຖະໜາທີ່ນາງປາດຖະໜາໄວ້ຫັ້ນແຫຼະ. ບັດນີ້ດ້ວຍຄວາມທີ່ເພິ່ນເຮັດບຸນໃນພະພຸດທະເຈົ້າກັດສະປະໃນຄັ້ງນັ້ນ, ເພິ່ນກໍໄປເກີດໃນສະຫວັນຊັ້ນ ໄປເກີດໃນ ວົນວຽນຢູ່ໃນສະຫວັນເນາະ ຈົນກວ່າຊິເບິດອາຍຸພຸ້ນແຫຼະ. ແລ້ວກະໃນການສາສະໜາຂອງເຮົາ ການສາສະໜາຂອງພະພຸດທະເຈົ້າຂອງເຮົານີ້ນະ ລາວກໍລົງມາເກີດໃນທີ່ໃກ້ໆຈາກເມືອງສາວັດຖີ 120 ໂຍດ ວ່າຊັ້ນ. ໂຍດໜຶ່ງ 16 ຫຼັກກິໂລ ກໍຊິແມ່ນສ່ຳອຸບົນນີ້ໄປພາກເໜືອຂອງໄທຄືກັນແຫຼະເນາະ, ມັນຊິໄກປະມານນັ້ນບໍ່ ແຕ່ວ່າ ຄັນຍາດໂຍມກໍໄປຄູນເອົາເນາະ, ມັນຕ້ອງບໍ່ມີເວລາຄູນໃຫ້ໄດ້ ເພາະວ່າເວລາມັນຊິເບິດແລ້ວແມ່ນບໍ່? ແມ່ນໃຫຍ່ເພິ່ນຊິຟັງບໍ່ຈົບເດ້ຈັ່ງນັ້ນເນາະ. ບັດນີ້ ກຸດົມພີຜູ້ເປັນຫົວໜ້າຫັ້ນນະ ໄດ້ເຮັດບຸນໃນພະພຸດທະເຈົ້າໃນການນັ້ນນະ, ລາວກໍໄດ້ມາເກີດໃນກຸກຸຕະວະດີນະຄອນ ໄກຈາກເມືອງສາວັດຖີ 120 ໂຍດ. ນາງຜູ້ທີ່ໄດ້ບູຊາທຳພະພຸດທະເຈົ້າຫັ້ນນະ ລາວກໍໄດ້ໄປເກີດໃນສາຄະລະນະຄອນເນາະ ໃນແຄວ້ນມັດທະລັດ. ພໍໃຫຍ່ກ້າໜ້າບານຂຶ້ນມານີ້ ເພິ່ນກໍໄດ້ຊື່ວ່າພະລາຊາເນາະ, ເຂົາເຈົ້າກໍໄດ້ແຕ່ງຕັ້ງໃຫ້ເພິ່ນເປັນພະລາຊາ ຊື່ວ່າມະຫາກັບປິນະເນາະ. ນາງຜູ້ນັ້ນພໍໃຫຍ່ກ້າໜ້າບານຂຶ້ນມາ ລາວເປັນຄົນງາມແບບທີ່ລາວປາດຖະໜາເລີຍເດ້ແມ່ຕູ້. ຜິວພັນວັນນະລາວຊິແບບນີ້ເລີຍ. ລາວກໍໄດ້ຊື່ວ່າອະໂນຊາ, ນາງອະໂນຊາ ຕາມທີ່ລາວເຮັດບຸນໄວ້ນັ້ນແຫຼະ. ໃຫຍ່ກ້າໜ້າບານຂຶ້ນມາເປັນຄົນຈົບຄົນງາມ, ເຂົາເຈົ້າກໍເຫັນວ່າສົມຄວນຊິເປັນມະເຫສີຂອງພະເຈົ້າກັບປິນະ, ເຂົາເຈົ້າກໍໃຫ້ຄົນມານຳນາງນີ້ໄປອະພິເສກເປັນມະເຫສີຂອງພະລາຊາກັບປິນະເນາະ. ຄົນທີ່ເຮັດບຸນຮ່ວມເພິ່ນນະ ກໍນຳມາເກີດຮ່ວມກັບເພິ່ນອີກ, ເກີດໃນຕະກຸນອາມາດ 1000 ເນາະ. ຜູ້ຊາຍກໍມາເກີດນຳ ຜູ້ຍິງກໍມາເກີດນຳ 1000 ແລ້ວກໍໄດ້ແຕ່ງງານກັນແບບເກົ່າເປະເລີຍເດ້ແມ່ຕູ້. ສະແດງວ່າຄັນແມ່ຕູ້ທ່ຽວໄປທ່ຽວມາວັດອາຈານເພິ່ນນີ້ນະ ກໍຊິທ່ຽວ ໃນອະດີດກໍຊິເຄີຍໄປມາຫາສູ່ນຳອາຈານເພິ່ນເນາະ. ຄົນອື່ນທີ່ບໍ່ໄດ້ເຄີຍມາ ບໍ່ຢາກມາ ກໍສະແດງວ່າບໍ່ແມ່ນລະ ບໍ່ແມ່ນພວກດຽວກັນລະ. ພວກດຽວກັນມັນຕ້ອງໄປນຳກັນແມ່ນບໍ່? ອັນນີ້ຕົວຢ່າງພະໄຕປິດົກເດ້ນີ້ນະ. ອາດຕະມາກໍຄືກັນເນາະ, ບໍ່ເຄີຍມາຈັກເທື່ອດອກ ແຕ່ວ່າໄດ້ມານີ້ນະ, ໄດ້ມາເວົ້າທຳມະພ້ອມ ແລ້ວກໍສັ່ນພ້ອມ ຕື່ນພ້ອມ ແມ່ນບໍ່? ຫຼາຍໆຢ່າງເນາະ. ບັດນີ້ຟັງຕໍ່ເນາະ. ບັດນີ້ພວກຄົນເຫຼົ່ານັ້ນນະ ພະລາຊາກັບປິນະນະ ເພິ່ນມີມ້າວິເສດຢູ່ຫ້າໂຕ. ໂຕທີໜຶ່ງຊື່ວ່າປຸບພະ, ໂຕທີສອງຊື່ວ່າປຸບພະວາຫະນະເນາະ, ໂຕທີສາມຊື່ວ່າພະລະເນາະ, ໂຕທີສີ່ຊື່ວ່າພະລະວາຫະນະ, ໂຕທີຫ້າຊື່ວ່າສຸປັດຕະ. ໃນບັນດາມ້າຫ້າໂຕນີ້ ພະລາຊາເພິ່ນຊິນັ່ງ ເພິ່ນຊິຂີ່ມ້າໂຕທີຫ້ານີ້, ເວລາເພິ່ນໄປໃສ ເພິ່ນຊິຂີ່ມ້າໂຕນີ້ໄປ ໄປທ່ຽວອຸທະຍານ ໄປວຽກໄປງານເພິ່ນຫັ້ນນະ. ມ້າສີ່ໂຕນີ້ເພິ່ນຊິບໍ່ຂີ່ ແຕ່ວ່າເພິ່ນຊິໃຊ້ ເພິ່ນຊິລົມນຳມ້າ, ຕື່ນເຊົ້າມາເພິ່ນກໍຊິເກືອມ້າເພິ່ນເນາະ, ໃຫ້ຄົນເກືອມ້າເພິ່ນ ແລ້ວກໍຊຶມໃສ່ຫູວ່າ ມ້າພວກເຈົ້າທັງສີ່ໂຕນີ້ນະ ພວກເຈົ້າໄປສືບຂ່າວເດີ ວ່າພະພຸດທະເຈົ້າ ພະທຳ ພະສົງ ອຸບັດຂຶ້ນແລ້ວບໍ່ໃນໂລກ. ເບິ່ງດູ ເພິ່ນຮູ້ໄດ້ຈັ່ງໃດແມ່ຕູ້? ອາດຕະມາຊິຖາມຍາດໂຍມເນາະວ່າ ແມ່ຕູ້ເກີດຂຶ້ນມາອາຍຸ 16 ປີຊະເນາະ, ເອົາວ່າ 7 ປີກໍຄືຊິເຮັງໂພດຫັ້ນນະ. ເຄີຍຄິດໃນໃຈບໍ່ວ່າ ຢາກຮູ້ຂ່າວການເກີດຂຶ້ນຂອງພະພຸດ ພະທຳ ພະສົງ? ພະພຸດທະເຈົ້າເກີດຂຶ້ນແລ້ວບໍ່? ພະທຳເກີດຂຶ້ນແລ້ວບໍ່? ພະສົງເກີດຂຶ້ນແລ້ວບໍ່? ເຄີຍຄິດບໍ່ແນວນີ້? ສະແດງວ່າຫ່າງໄກພະນິບພານ ບໍ່ຄືພວກເພິ່ນມີບຸນເນາະ. ເພິ່ນໄດ້ຄິດຢູ່ຈັ່ງຊີ້ນະ, ພະພຸດທະເຈົ້າເກີດຂຶ້ນແລ້ວບໍ່? ພະທຳເກີດຂຶ້ນແລ້ວບໍ່? ພະສົງເກີດຂຶ້ນແລ້ວບໍ່? ເພິ່ນລົມນຳມ້າເພິ່ນຫັ້ນນະ, ມ້າ ພວກເຈົ້າບໍ່ຕ້ອງເຮັດຫຍັງ, ສີ່ໂຕເຈົ້ານີ້ນະ ກິນເຂົ້າ ບໍລິໂພກອາຫານແລ້ວໄປຊອກ. ພວກເຈົ້າລະເຫາະໄປ, ເຈົ້ານີ້ໄປໃນທິດເໜືອ ທິດໃຕ້ ຕາເວັນຕົກ ຕາເວັນອອກ, ໄປ ອອກໄປທາງປະຕູເມືອງທິດທັງສີ່ ໄປສືບຂ່າວມາ. ຄັນເຈົ້າຮູ້ວ່າຂ່າວວ່າພະພຸດທະເຈົ້າ ພະທຳ ພະສົງເກີດຂຶ້ນ ເຈົ້າຟ້າວມາບອກເຮົາເດີ້ ຂ່າວນັ້ນເປັນມົງຄົນ. ມ້າກໍກິນເຂົ້າແຕ່ເຊົ້າໆເນາະ ມ້າກໍອອກໄປທາງທິດເໜືອ ທິດໃຕ້ ຕາເວັນຕົກ ຕາເວັນອອກ ໄປສືບຂ່າວ ໄປໄກ 3 ໂຍດ ໂຍດໜຶ່ງ 16 ຫຼັກກິໂລ ກໍ ໂອ້ຍ ເກືອບ 40-50 ໂລພຸ້ນເດ້. ໄປຊອກຫາການສະເດັດອຸບັດຂຶ້ນຂອງພະພຸດທະເຈົ້າ ປາກົດວ່າບໍ່ມີ ບໍ່ຮູ້ຂ່າວ ບໍ່ຮູ້ຂ່າວ ກໍໃຊ້ໃຫ້ມ້າໄປຈັ່ງຊັ້ນ ເປັນກິດຈະວັດຂອງມ້ານະ. ມ້າໄປບໍ່ພໍ້ ມ້າກໍກັບມາ ມ້າໄປມື້ນີ້ບໍ່ພໍ້ ມ້າກໍກັບມາ ແຕ່ວ່າບໍ່ເລີກເດ້. ຄັນແມ່ນເຮົານີ້ກໍຊິເລີກເນາະ ໄປມື້ໜຶ່ງບໍ່ມີແລ້ວກໍເຊົາຕົວະ ແຕ່ມ້າມັນບໍ່ເລີກເນາະ. ບັດນີ້ຢູ່ຕໍ່ມາ ຕໍ່ມາ ບັດນີ້ມີພໍ່ຄ້າມ້າ ເຫັນບໍ່ ມັນຊິກ່ຽວແຕ່ກັບມ້າເນາະ. ມີພໍ່ຄ້າມ້ານີ້ໄປເມືອງອັນກຸກຸຕະວະດີຂອງພະລາຊາກັບປິນະນີ້ນະ ເດີນທາງໄປ 120 ໂຍດ ໄປຄ້າຂາຍຫງາຍມືນະ ກໍຊິແມ່ນເອົາມ້າໄປຂາຍຫັ້ນແຫຼະໄປ. ມື້ນັ້ນພະລາຊາໄປສົ່ງມ້າພ້ອມດ້ວຍອາມາດ 1000 ໄປທ່ຽວອຸທະຍານ ພໍດີຂີ່ມ້າໄປແລ້ວມັນກາຍພວກພໍ່ຄ້ານະ ແນມເບິ່ງໜ້າເບິ່ງຕາກໍຄື ໂອ້ ບໍ່ແມ່ນຄົນເມືອງເຮົານາ ພໍ່ຄ້າພວກນີ້ນະ ຕ້ອງເປັນຄົນເມືອງອື່ນນາ ກໍເລີຍ ເມືອງອື່ນນີ້ຕ້ອງມີຂ່າວດີບໍ່ ເມືອງອື່ນນີ້ນະ ຄິດຫັ້ນນະ ກໍເລີຍເອີ້ນພວກອັນພໍ່ຄ້ານັ້ນ ອັນພໍ່ຄ້າ ອັນພວກເຈົ້າມານີ້ດູ. ພໍ່ຄ້າກໍເຂົ້າໄປຫາພະລາຊາເນາະ ໂດຍຂ້ານ້ອຍ. ພະລາຊາ ມີຫຍັງເນາະຂ້ານ້ອຍ? ອັນພວກເຈົ້າມາແຕ່ເມືອງໃດ ບ້ານໃດເມືອງໃດ? ພວກຂ້ານ້ອຍມາແຕ່ເມືອງສາວັດຖີ. ໄກບໍ່ເມືອງເຈົ້ານະ? 120 ໂຍດ ບໍ່ໄກປານໃດ. ໂອ້ 120 ໂຍດບໍ່ໄກ. ພະລາຊາກໍເລີຍຖາມວ່າ ຢູ່ບ້ານເຈົ້າເມືອງເຈົ້າມີຂ່າວເປັນມົງຄົນບໍ່? ມີຂ່າວຫຍັງຢູ່ບ້ານເຈົ້າເມືອງເຈົ້າຫັ້ນນະ? ພໍ່ຄ້າກໍບອກວ່າ ຂ້ານ້ອຍຄິດເບິ່ງກ່ອນເດີ້ ຂ້ານ້ອຍຄິດເບິ່ງກ່ອນ ມີຂ່າວດີບໍ່? ຂ່າວອື່ນຫັ້ນບໍ່ມີພະອົງ ແຕ່ວ່າຂ່າວກໍຄືວ່າມີຢູ່ ຂ່າວວ່າ ພຸດໂທ ໂລເກ ອຸປັນໂນ ວ່າຊັ້ນ ເພິ່ນເວົ້າຈັ່ງຊີ້ນະ. ແມ່ອອກແປໄດ້ບໍ່? ພຸດໂທ ໂລເກ ອຸປັນໂນ ເພິ່ນຂ່າວອັນເປັນພາສາລາວຄືວ່າ ພະພຸດທະເຈົ້າເກີດຂຶ້ນແລ້ວໃນໂລກ. ພະລາຊາເພິ່ນໄດ້ຍິນ ເພິ່ນບໍ່ໄດ້ນັ່ງຊື່ໆຄືແມ່ອອກເດ້ ເພິ່ນສະຫຼົບ ເພິ່ນດີໃຈວ່າຂ່າວທີ່ເພິ່ນຕາມຫາ ເພິ່ນໄດ້ຍິນຫັ້ນນະ ສະຫຼົບ ຢຽດເລີຍແມ່ຕຸ ຟັງແລ້ວກໍຢຽດ ສະຫຼົບດີໃຈຫັ້ນນະ. ຄົນກໍ ບັດນີ້ຮູ້ເມືອຂຶ້ນມາກໍເລີຍຖາມພໍ່ຄ້າອີກ ພໍ່ຄ້າເຈົ້າເວົ້າຫຍັງເມື່ອກີ້ນີ້? ກໍພະພຸດທະເຈົ້າເກີດຂຶ້ນແລ້ວໃນໂລກ ພະພຸດທະເຈົ້າສະເດັດອຸບັດຂຶ້ນແລ້ວໃນໂລກ. ເທື່ອທີໜຶ່ງ ເທື່ອທີສອງກໍສະຫຼົບ ຕື່ນຂຶ້ນມາກໍຖາມອີກ ຕັ້ງສະຕິສັ່ນຫົວນະ ເຈົ້າເວົ້າຫຍັງພໍ່ຄ້າເມື່ອກີ້ນີ້? ພະພຸດທະເຈົ້າເກີດຂຶ້ນແລ້ວໃນໂລກຂ້ານ້ອຍ. ເວົ້າເປັນພາສາບາລີວ່າ ພຸດໂທ ໂລເກ ອຸປັນໂນ. ຂ້າເຈົ້າກະ ລາວກໍດີໃຈຫັ້ນນະ ວາລະທີສີ່ລາວກໍເລີຍວ່າ ໂອ້ ພໍ່ຄ້າ ຂ່າວທີ່ເຈົ້ານຳມາບອກເຮົານີ້ເປັນຂ່າວມົງຄົນຫຼາຍ ເຮົາບູຊາຂ່າວສານນີ້ 100,000 ກະຫາປະນະ. ພໍ່ຄ້າກໍເລີຍດີໃຈເນາະວ່າ ໂອ້ຍ ອັນພະລາຊາບູຊາທຳ 100,000 ບູຊາຂ່າວຫັ້ນນະ ບໍ່ໄດ້ຍິນນະໂມຕັດສະຄືເຮົາຊ້ຳນະ. ບູຊາຂ່າວວ່າພະພຸດທະເຈົ້າເກີດຂຶ້ນແລ້ວໃນໂລກ 100,000 ແລ້ວເພິ່ນກໍຖາມຕໍ່ໄປວ່າ ມີຂ່າວຫຍັງອີກບໍ່ ເມືອງເຈົ້າຫັ້ນນະ? ຂ່າວຄືວ່າ ທຳໂມ ໂລເກ ອຸປັນໂນ. ພະລາຊາໄດ້ຍິນກໍສະຫຼົບຕັ້ງສາມເທື່ອພຸ້ນເດ້ ແມ່ຕຸ ດີໃຈສະຫຼົບ ບໍ່ແມ່ນຊັອກວ່າເພິ່ນຊິມາແຜ່ເງິນຫັ້ນນະ. ຊັອກສາມເທື່ອ ຕື່ນຂຶ້ນມາຮູ້ໂຕວ່າເທື່ອທີສີ່ກໍບູຊາຂ່າວສານນັ້ນ 100,000 ກໍເລີຍຖາມຕໍ່ໄປອີກວ່າ ມີອີກບໍ່ ຂ່າວດີຫັ້ນນະ? ເຂົາເຈົ້າກໍບອກວ່າ ມີຢູ່ມະຫາລາດ ສັງໂຄ ໂລເກ ອຸປັນໂນ ພະສົງອຸບັດຂຶ້ນແລ້ວໃນໂລກ. ພະລາຊາກໍສະຫຼົບຕັ້ງສາມເທື່ອ ຕື່ນຂຶ້ນມາກໍບູຊາທຳ ບູຊາຂ່າວສານ 100,000 ພະລາຊາສະຫຼະຊັບບູຊາຂ່າວສານ 300,000 ແລ້ວກໍໄດ້ໃຫ້ອັນຄົນຮັບໃຊ້ເພິ່ນເອົາແຜ່ນທອງມາ ເພິ່ນກໍຂຽນບອກວ່າ ຂໍອັນໃຫ້ພໍ່ຄ້ານີ້ໄປເອົານຳພະລາຊິນີ ຜູ້ເປັນເມຍຂອງເພິ່ນ ເພິ່ນສະຫຼະລາຊະສົມບັດ ຊິອອກບວດບູຊາພະພຸດທະເຈົ້າ ພ້ອມດ້ວຍພວກອາມາດ. ພວກອາມາດ ພະລາຊາກໍຖາມເນາະວ່າ ພະພຸດທະເຈົ້າສະເດັດອຸບັດຂຶ້ນແລ້ວ, ຂ້າພະເຈົ້ານີ້ຊິອອກບວດອຸທິດພະພຸດທະເຈົ້າ, ພວກເຈົ້າທັງ 1000 ນີ້ມີຄວາມປະສົງແນວໃດ? ພະອົງຊິບວດອຸທິດ, ພວກຂ້ານ້ອຍກໍຊິບວດຄືກັນ ວ່າຊັ້ນ. ພວກຂ້ານ້ອຍກໍຊິສະຫຼະສົມບັດທີ່ມີຂອງຕົນຫັ້ນນະ. ເພິ່ນເຮັດບຸນຮ່ວມກັນມາ ແລ້ວກະເວລາພະລາຊາສະເຫວີຍລາຊະສົມບັດແບບໃດ, ພວກອາມາດກະສະເຫວີຍລາຊະສົມບັດຄ້າຍໆກັບພະລາຊາເລີຍນະ, ຍິ່ງໃຫຍ່ຄືກັນ. ພະລາຊາສະຫຼະລາຊະສົມບັດ, ພວກອາມາດກະສະຫຼະລາຊະສົມບັດຂອງເຂົາເຈົ້າຄືກັນ. ແລ້ວກະໄດ້ຂຽນໃສ່ແຜ່ນທອງບອກວ່າ ສະຫຼະສົມບັດທີ່ມີຢູ່ໃນເມືອງກຸກຸຕະວະດີນີ້ ໃຫ້ພະລາຊິນີປົກຄອງເລີຍ. ແລ້ວກະຂໍໃຫ້ພະລາຊິນີນີ້ພະລາຊະທານຊັບບູຊາຂ່າວສານໃຫ້ພໍ່ຄ້ານີ້ 300,000. ແລ້ວເພິ່ນກະສົ່ງມ້າເນາະ, ຂີ່ມ້າອອກໄປ ນຶກເຖິງພະພຸດ ພະທຳ ພະສົງ ແລ້ວກະອອກບວດ, ສັ່ງຄວາມນຳພໍ່ຄ້າໄວ້ນະ, ຕົວເອງກໍອອກບວດໄປເລີຍ. ໃນທາງທີ່ເພິ່ນໄປຫັ້ນນະ ຂີ່ມ້າໄປ 1000 ເນາະ, ພະລາຊາຂີ່ມ້ານຳໜ້າໝູ່ ໄປພໍ້ແມ່ນ້ຳບາດນີ້ນະ, ໄປພໍ້ແມ່ນ້ຳແລ້ວ ແຕ່ວ່າເວລາຫັ້ນຊິເບິດແລ້ວ ແມ່ຕູ້ ເຮັດຈັ່ງໃດ? ເວລາຊິເບິດແລ້ວ ກໍເອົາຕາມສົມຄວນເນາະ. ບໍ່ຈົບກໍບໍ່ເປັນຫຍັງ ແຕ່ວ່າເຮົາຟັງວ່າ ຂໍໃຫ້ຈິດໃຈເປັນກຸສົນກໍພຽງພໍເນາະ. ໄປພໍ້ແມ່ນ້ຳ ເພິ່ນກໍເລີຍຖາມພວກອາມາດນະ, ແມ່ນ້ຳນັ້ນຊື່ວ່າອາລະວະປັດຊະນະທີນະ. ເພິ່ນກໍເລີຍຖາມອາມາດເພິ່ນວ່າ ອາມາດ ເຮົາພໍ້ແມ່ນ້ຳນີ້ ແມ່ນ້ຳນີ້ຊື່ຫຍັງ? ອາມາດກໍບອກວ່າ ແມ່ນ້ຳນີ້ຊື່ວ່າອາລະວະປັດຊະນະທີຂ້ານ້ອຍ. ແມ່ນ້ຳນີ້ກວ້າງປານໃດ ເລິກປານໃດ? ແມ່ນ້ຳນີ້ກວ້າງ 1 ຄາວຸດ ເລິກ 2 ຄາວຸດ ວ່າຊັ້ນ. ຄາວຸດໜຶ່ງ 4 ກິໂລແມັດນະ, ເລິກ 4 ກິໂລແມັດຂ້ານ້ອຍ, ກວ້າງຫັ້ນ 8 ກິໂລແມັດ. ເອົ້າ ມີເຮືອບໍ່? ພະລາຊາຖາມ. ບໍ່ມີເຮືອຂ້ານ້ອຍ, ບໍ່ມີເຮືອ. ຄັນເຮົາຊິມາເຮັດເຮືອ ເຮັດພາຫະນະ ກວ່າຊິເຮັດແລ້ວ ຊາດກໍຊິນຳໄປຫາຊະລາ, ຊະລາກໍຊິນຳໄປຫາພະຍາທິ, ພະຍາທິຄື ແລ້ວກໍຊາດຊິນຳໄປຫາຊະລາ, ຊະລາກໍຊິນຳພາເຮົາໄປຫາມໍລະນະ, ເຮົາຊິຕາຍກ່ອນ. ເອົາລະ ເຮົາບວດອຸທິດພະພຸດທະເຈົ້າຢູ່ແລ້ວ. ລາວກໍເລີຍນຶກເຖິງວ່າ ອັນແບບທີ່ແມ່ຕູ້ໄຫວ້ພະນະ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວາ. ເພິ່ນກໍເລີຍວ່າ ຂ້າພະເຈົ້ານີ້ບວດອຸທິດ ມີຄວາມປະສົງ ພວກຂ້າພະເຈົ້າທັງຫຼາຍບວດອຸທິດພະພຸດທະເຈົ້າ ມີຄວາມບວດອຸທິດພະພຸດທະເຈົ້າ ຂໍໃຫ້ນ້ຳທີ່ຢູ່ຕອງໜ້າຂ້າພະເຈົ້ານີ້ ຈົ່ງຢ່າເປັນຄືນ້ຳ, ຈົ່ງເປັນຄືແຜ່ນຫີນ, ໃຫ້ມ້າ ໃຫ້ຍານພາຫະນະຄືມ້າຂອງຂ້າພະເຈົ້າຢຽບຜ່ານໄປໄດ້ດ້ວຍຄວາມສະຫວັດດີເທີ້ນ. ເພິ່ນກໍລະລຶກເຖິງອິຕິປິໂສ ແລ້ວເພິ່ນກໍພາກັນໄປ 1000 ຂີ່ມ້າຂ້າມແມ່ນ້ຳໄປ ຍາດໂຍມ. ຂີ່ມ້າຂ້າມແມ່ນ້ຳໄປ ຂ້າມໄປແລ້ວເນາະ. ເພິ່ນບອກວ່າ ມ້າຂອງພະລາຊາເວລາຂ້າມໄປເນີ້ຍ ອັກຄາເນວະເຕມິງສຸເນີ້ຍ ເພິ່ນວ່າ ອັດຖະກະຖາເພິ່ນວ່າ ຕີນມ້ານີ້ປຽກໜ້ອຍດຽວເທົ່ານັ້ນ ແຕ່ວ່າພະລາຊານີ້ບໍ່ປຽກ. ເພິ່ນຂ້າມໄປແລ້ວ ໄປພໍ້ແມ່ນ້ຳທີສອງເນາະ, ໄປພໍ້ແມ່ນ້ຳແຫ່ງທີສອງເນາະ. ເອີຍ ລືມເລົ່າຂ້າມໄປ. ໃນການທີ່ເພິ່ນປາລົບຈະອຸທິດພະພຸດທະເຈົ້າຫັ້ນນະ, ໃນມື້ນັ້ນເວລາໃກ້ຮຸ່ງເນາະ, ພະສາສະດາຊົງແຜ່ຄາຍພະຍານເບິ່ງ ກໍເຫັນອຸປະນິໄສຂອງພະລາຊາກັບປິນະ ພ້ອມດ້ວຍບໍລິວານ 1000 ນີ້ເຂົ້າໄປໃນຄາຍພະຍານ. ພະອົງກໍໄດ້ພິຈາລະນາເຫັນອຸປະນິໄສທີ່ຄົນເຫຼົ່ານັ້ນຈະໄດ້ບັນລຸເປັນພະອະລະຫັນເນາະ. ເພິ່ນກໍເລີຍພິຈາລະນາວ່າເພິ່ນຕ້ອງໄປຕ້ອນຮັບຄົນເຫຼົ່ານັ້ນນະ ຢູ່ທີ່ຝັ່ງຮິມ. ເພິ່ນກໍເລີຍໄປເຫັນອຸປະນິໄສທີ່ຄົນເຫຼົ່ານັ້ນຈະໄດ້ບັນລຸເປັນພະອະລະຫັນ. ພະສາສະດາກໍໄດ້ໄປນັ່ງປະທັບຢູ່ທີ່ຝັ່ງແມ່ນ້ຳຈັນທະພາຄານະທີ ໄປຖ້າຮັບສະເດັດພະລາຊາກັບປິນະພ້ອມດ້ວຍບໍລິວານ 1000 ຫັ້ນນະ. ພໍສະເດັດຂ້າມໄປເນາະ ກໍພໍ້ແມ່ນ້ຳບ່ອນທີສອງ. ພໍ້ແມ່ນ້ຳບ່ອນທີສອງ ເພິ່ນກໍໄດ້ຖາມອາມາດເພິ່ນວ່າ ແມ່ນ້ຳນີ້ຊື່ຫຍັງ? ອາມາດເພິ່ນກໍບອກວ່າ ແມ່ນ້ຳນີ້ຊື່ວ່າ ນິລະວາຫະນານະທີ. ຂ້ານ້ອຍ ເລິກປານໃດແມ່ນ້ຳ? ເລິກຫັ້ນ 2 ຄາວຸດ ກວ້າງກໍ 2 ຄາວຸດ ຂ້ານ້ອຍ. ມີເຮືອບໍ່? ບໍ່ມີ. ບໍ່ມີ ເພິ່ນກໍເລີຍລະລຶກເຖິງສະຫວາກຂາໂຕ ສະຫວາກຂາໂຕ ແບບທີ່ເຮົາໄຫວ້ພະຫັ້ນນະ. ພະທຳອັນພະຜູ້ມີພະພາກເຈົ້າຕັດໄວ້ດີແລ້ວນະ ເປັນຕົ້ນ ສະຫວາກຂາໂຕ ພະຄະວະຕາທຳໂມ ນີ້ນະ ລະລຶກເຖິງທຳມະຄຸນ ແລ້ວກໍໄດ້ພາກັນຂີ່ມ້າຂ້າມແມ່ນ້ຳໄປ. ແມ່ນ້ຳກໍປຽບສະເໝືອນແຜ່ນຫີນໃຫ້ມ້າເພິ່ນຢຽບໄປ ຂ້າມໄປແລ້ວນະ ສະເດັດຜ່ານໄປ ຟ້າວໄປນະ ມີໃຈອຸທິດໃນການບວດຕໍ່ພະພຸດທະເຈົ້າເນາະ. ໄປພໍ້ແມ່ນ້ຳບ່ອນທີສາມ ບາດນີ້ເພິ່ນກໍຖາມອາມາດເພິ່ນວ່າ ແມ່ນ້ຳນີ້ຊື່ຫຍັງ? ອາມາດກໍບອກວ່າ ແມ່ນ້ຳນີ້ຊື່ວ່າ ຈັນທະພາຄານະທີ ຂ້ານ້ອຍ. ແມ່ນ້ຳນີ້ເລິກປານໃດ? 4 ຄາວຸດ ກໍຄື 1 ໂຍດເນາະ ກວ້າງກໍປະມານ 1 ໂຍດ ຂ້ານ້ອຍ. ບໍ່ມີເຮືອຄືເກົ່າເດີ ຂ້ານ້ອຍ. ບໍ່ມີເຮືອ ເພິ່ນກໍລະລຶກເຖິງ ສຸປະຕິປັນໂນນະ ພະຄະວະຕາທຳໂມ ເປັນຕົ້ນເນາະ. ພະສົງສາວົກຂອງພະຜູ້ມີພະພາກເຈົ້າ ເປັນຜູ້ປະຕິບັດດີ ປະຕິບັດຊອບ ເປັນຕົ້ນໄປ. ເພິ່ນກໍຂີ່ມ້າຂອງເພິ່ນຂ້າມໄປນ້ຳໄປ ຂ້າມໄປສຸດແມ່ນ້ຳ ປາກົດວ່າເຫັນແສງ ເຫັນພະສຳມາສຳພຸດທະເຈົ້ານັ່ງປະທັບຢູ່ໃຕ້ຕົ້ນໄຊ ຮິມຝັ່ງແມ່ນ້ຳຈັນທະພາຄານະທີ. ດ້ວຍຄວາມທີ່ເພິ່ນສັ່ງສົມບຸນມານະ ເພິ່ນກໍເລີຍຄິດວ່າ ແສງນີ້ບໍ່ແມ່ນແສງຂອງພະອາທິດ ບໍ່ແມ່ນແສງຂອງພະຈັນ ບໍ່ແມ່ນແສງຂອງເທວະດາ ບໍ່ແມ່ນແສງຂອງອິນ ພົມ ຍົມ ຍັກ ນາກ ຄຸດ ເປັນຕົ້ນ. ແສງນີ້ເປັນແສງຂອງພະສັບພັນຍູພຸດທະເຈົ້າ. ເຮົາບວດອຸທິດພະພຸດທະເຈົ້າ ສົງໄສເພິ່ນຊິມາສະເດັດມາຮັບເຮົາວ່າຊັ້ນ ມາຕ້ອນຮັບເຮົາ. ຄົນເຫຼົ່ານັ້ນກໍເລີຍລົງຈາກຫຼັງມ້າ ກໍເລີຍຍ່າງເຂົ້າໄປໃກ້ພະສາສະດາເນາະ ທີ່ມີວັນນະດັ່ງທອງຄຳ. ຄົນເຫຼົ່ານັ້ນກໍໄດ້ອະພິວາດພະພຸດທະເຈົ້າເນາະ. ພະພຸດທະເຈົ້າເພິ່ນກໍໄດ້ເຫັນອຸປະນິໄສຂອງຄົນເຫຼົ່ານັ້ນ ເພິ່ນກໍໄດ້ສະແດງອະນຸປຸບພີຄາຖາໃຫ້ຄົນເຫຼົ່ານັ້ນຟັງເນາະ. ພໍສະແດງອະນຸປຸບພີຄາຖາຈົບລົງ ຄົນເຫຼົ່ານັ້ນໄດ້ບັນລຸເປັນພະໂສດາບັນ. ພໍເປັນພະໂສດາບັນແລ້ວ ເພິ່ນກໍພິຈາລະນາວ່າ ຄົນເຫຼົ່ານີ້ໄດ້ເຮັດບຸນກຸສົນ ໄດ້ຖວາຍບໍລິຂານໄວ້ບໍ່? ກໍໄດ້ເຫັນອຸປະນິໄສທີ່ໄດ້ເຮັດບຸນໄວ້ໃນພະປັດເຈກະພຸດທະເຈົ້າ ແລ້ວກໍເຮັດບຸນໄວ້ໃນພະສຳມາສຳພຸດທະເຈົ້າພະນາມວ່າກັດສະປະ ໄດ້ຖວາຍບາດຈີວອນໄວ້. ພະອົງກໍໄດ້ຢຽດພະຫັດອອກໃນນີ້ລະວ່າ ຂໍພວກເຈົ້າຈົ່ງເປັນ ຂໍພວກທ່ານຈົ່ງເປັນພິກສຸມາເຖີດເນາະ. ຂໍໃຫ້ພວກທ່ານປະພຶດພົມມະຈັນ ທຳທີ່ສຸດແຫ່ງທຸກໄດ້ເຖີດ. ຄົນເຫຼົ່ານັ້ນກໍໄດ້ມີບໍລິຂານທີ່ລອຍມາທາງອາກາດມາສຸບໂຕ ແລະ ໄດ້ດຳລົງຢູ່ໃນເພດຂອງພະພິກຂຸນະ ປຽບສະເໝືອນເຫາະຂຶ້ນໄປໃນອາກາດພ້ອມຫັ້ນນະ. ອັນບໍລິຂານຂອງພະກໍລອຍມາສຸບໂຕ ແລ້ວກໍຄົນເຫຼົ່ານັ້ນກໍລອຍລົງມາ ແລ້ວກໍໄດ້ມາອະພິວາດພະຜູ້ມີພະພາກເຈົ້າ ແລ້ວກໍນັ່ງຢູ່ ໄດ້ບັນລຸເປັນພະໂສດາບັນ. ເພິ່ນບອກວ່າຄວາມສະຫງົບສະຫງຽມປຽບສະເໝືອນພະເຖລະທີ່ມີພັນສາຕັ້ງ 100 ເພິ່ນວ່າ 100 ພັນສາ ບວດມື້ນັ້ນນະນະ ຄວາມໜ້າເຫຼື້ອມໃສຫັ້ນນະ. ພໍບັນລຸທຳແລ້ວເນາະ ບັດນີ້ເພິ່ນກໍນັ່ງເຝົ້າພະສາສະດາຢູ່. ບັດນີ້ຕັດໄປຫາເມຍເພິ່ນ ບັດນີ້ເມຍເພິ່ນກະຍັງຢູ່ໃນເມືອງຢູ່ ຜົວໄດ້ບັນລຸແລ້ວ ຍາດໂຍມ. ພໍ່ຄ້ານີ້ກໍໄດ້ນຳເອົາໜັງສືທີ່ພະລາຊາປະທັບກາໃຫ້ນະ ໄປເບີກເງິນນຳພະລາຊິນີ. ພະລາຊິນີກໍເລີຍຖາມວ່າ ອັນ ພວກເຈົ້າມາຫຍັງ? ພວກຂ້ານ້ອຍມາເບີກເງິນ ມາເບີກຊັບ 300,000. ພະລາຊາບອກ ຫ້ວຍ ພະລາຊາຄືໃຫ້ພວກເຈົ້າຫຼາຍແທ້? ພວກເຈົ້າໄປເຮັດຫຍັງມາ? ຜົມບໍ່ໄດ້ເຮັດຫຍັງໃຫ້ເພິ່ນດອກ ແຕ່ວ່າເອົາຂ່າວມາບອກເພິ່ນຊື່ໆ. ຂ່າວມີຫຍັງ? ເຈົ້າບອກໃຫ້ເຮົາຟັງໄດ້ບໍ່? 300,000 ພຸ້ນນະ. ແລ້ວເຂົາເຈົ້າກໍເລີຍບອກວ່າ ເວົ້າເລັ່ງໆເນາະ ມັນກໍຈະຫຍໍ້ເວລາເພື່ອໃຫ້ມັນຈົບກໍແລ້ວກັນເນາະ. ລາວກໍເລີຍບອກວ່າ ພຸດໂທ ໂລເກ ອຸປັນໂນ. ນາງນີ້ໄດ້ຍິນນີ້ສະຫຼົບສາມເທື່ອຄືກັນ ຕື່ນຂຶ້ນມາກໍເລີຍບູຊາ 300,000 ເນາະ. ບັດນີ້ລາວກໍເລີຍຖາມຕໍ່ວ່າ ມີອີກບໍ່ຂ່າວທີ່ຈະບອກ? ທຳໂມ ໂລເກ ອຸປັນໂນ ສັງໂຄ ໂລເກ ອຸປັນໂນ. ສະຫຼົບທັງສາມເທື່ອ ບູຊາ 900,000. ພະລາຊາບູຊາໜ້ອຍໂພດ ຂ້ອຍໃຫ້ພວກເຈົ້າ 900,000. ພະລາຊາເພິ່ນສັ່ງຄວາມວ່າຈັ່ງໃດອີກ? ເພິ່ນບອກວ່າ ລາຊະສົມບັດໃນກຸກຸຕະວະດີນະຄອນ ເພິ່ນມອບໃຫ້ພະລາຊິນີເບິດ ແລ້ວກະເມຍຂອງລາຊະສົມບັດຂອງພວກອາມາດຫັ້ນນະ ສົມບັດຂອງພວກອາມາດ ເພິ່ນກໍຝາກໃຫ້ເມຍເພິ່ນເບິດ ສະຫຼະເບິດ ເພິ່ນອອກບວດອຸທິດພະພຸດທະເຈົ້າແລ້ວ ວ່າຊັ້ນ. ຫ້ວຍ ນາງກໍເລີຍຄິດວ່າ ພະລາຊານີ້ສະຫຼະລາຊະສົມບັດ ລາຊະສົມບັດບໍ່ໄດ້ເປັນໄພແກ່ພະລາຊາຜູ້ດຽວ ແມ້ເຮົາກໍຄວາມເກີດ ຄວາມແກ່ ຄວາມເຈັບ ຄວາມຕາຍ ຄວາມໂສກເສົ້າ ພິໄລລຳພັນ ຄອບງຳເຮົາຢູ່ ເຮົາກໍຕ້ອງອອກບວດຄືພະລາຊາ. ກໍເລີຍນຶກໃນໃຈຕົວເອງກໍຊິບວດ ບໍ່ເອົາ. ກໍເລີຍຖາມບໍລິວານ 1000 ຂອງເພິ່ນຫັ້ນນະ ເມຍອາມາດ ພວກເຈົ້າເຮັດຈັ່ງໃດ ຜົວພວກເຈົ້າອອກບວດໄປແລ້ວ ພວກຂ້ານ້ອຍກໍຊິບວດ ບໍ່ເອົາພະລາຊິນີອອກບວດ ພວກຂ້ານ້ອຍກໍຊິບວດ. ຄົນເຫຼົ່ານັ້ນນະ ພະລາຊິນີກໍເລີຍພະລາຊະທານຊັບໃຫ້ພໍ່ຄ້າ 1.2 ລ້ານ ມື້ນັ້ນ ຕົວເອງກໍໄດ້ສະຫຼະລາຊະສົມບັດອອກບວດພ້ອມດ້ວຍນາງເຫຼົ່ານັ້ນ 1000 ກໍໄດ້ໃຫ້ຄົນທຽມລົດມ້າ 1000 ຄັນ ຄົນເຫຼົ່ານັ້ນກໍຂີ່ລົດນຳຮອຍພະລາຊາໄປ. ຂ້າມແມ່ນ້ຳກໍເຮັດຄືພະລາຊາເນາະ ທັງສາມຫັ້ນນະ. ແມ່ນ້ຳແຫ່ງທີໜຶ່ງກໍອາລະວະປັດສະນະທີ ແມ່ນ້ຳແຫ່ງທີສອງກໍນິລະວາຫະນານະທີ ແມ່ນ້ຳແຫ່ງທີສາມກໍຄືຈັນທະພາຄານະທີ. ພະພຸດທະເຈົ້າຍັງນັ່ງຮັບສະເດັດຢູ່ເດ້. ນາງເຫຼົ່ານັ້ນກໍໄປ ກໍເຫັນພະລັດສະໝີ ເຫັນພະລັດສະໝີຂອງພະພຸດທະເຈົ້າ ກໍໄດ້ນ້ອມໂຕລົງຈາກລົດໄປ ແລ້ວກໍໄປກາບໄປນົບໄປໄຫວ້ພະພຸດທະເຈົ້າ ແລ້ວກໍໄດ້ລົມນຳພະພຸດທະເຈົ້າວ່າ ຂ້າແຕ່ພະສາສະດາຂ້ານ້ອຍ ພະລາຊາກັບປິນະພ້ອມດ້ວຍບໍລິວານ 1000 ບວດອຸທິດພະອົງ ພະລາຊາມາທາງນີ້ ຂໍໃຫ້ພະສາສະດາສະແດງ ຂໍໃຫ້ພະສາສະດາສະແດງຄົນເຫຼົ່ານັ້ນໃຫ້ຂ້ານ້ອຍເຫັນແດ່. ເພິ່ນຄິດຮອດຜົວເພິ່ນຫັ້ນນະ. ພະພຸດທະເຈົ້າໃຊ້ອິດທາພິສັງຂານນີ້ເຫຼືອມຄົນເຫຼົ່ານັ້ນໄວ້ບໍ່ໃຫ້ເຫັນກັນ. ຄັນເຫັນກັນກໍຊິໄປລົມກັນ ຊິບໍ່ຟັງທຳຫັ້ນນະ. ພະພຸດທະເຈົ້າກໍເລີຍຕັດກັບພວກນາງເຫຼົ່ານັ້ນວ່າ ຂໍໃຫ້ພວກເຈົ້ານີ້ນັ່ງລົງກ່ອນ. ເຂົາເຈົ້າເຫຼົ່ານັ້ນກໍນັ່ງລົງນົບໄຫວ້ພະພຸດທະເຈົ້າ. ພະອົງກໍໄດ້ສະແດງອະນຸປຸບພິກະຖາໃຫ້ຟັງ ພັນລະນາຕາມລຳດັບ. ຄົນເຫຼົ່ານັ້ນຟັງອະນຸປຸບພິກະຖາຈົບ ໄດ້ບັນລຸເປັນພະໂສດາບັນ. ແຕ່ວ່າທີມງານຂອງພະມະຫາກັບປິນະເຖລະນະ ຟັງທຳລອບສອງນີ້ນະ ໄດ້ບັນລຸເປັນພະອະລະຫັນພ້ອມດ້ວຍປະຕິສຳພິທາເນາະ. ບັດນີ້ຊົນເຫຼົ່ານັ້ນໄດ້ບັນລຸອະລິຍະມັກ ອະລິຍະຜົນ ດຳລົງຢູ່ໃນສັດທາທີ່ໝັ້ນຄົງ ແລະ ພະພຸດທະເຈົ້າກໍຄາຍລິດເນາະ ຄາຍອິດທາພິສັງຂານ. ຄົນເຫຼົ່ານັ້ນກໍເຫັນກັນ ກໍໄດ້ນົບກາບໄຫວ້ກັນເນາະ. ນາງເຫຼົ່ານັ້ນກໍໄດ້ບວດເປັນ ກໍບໍ່ທັນໄດ້ບວດເນາະ ແຕ່ວ່າໄດ້ບັນລຸເປັນພະໂສດາບັນ. ແຕ່ວ່າພະພິກຂຸ ພະພຸດທະເຈົ້າເພິ່ນບວດໃຫ້ ແລະ ພະອົງກະ ພວກນາງເຫຼົ່ານັ້ນ ຫຼັງຈາກທີ່ໄດ້ບັນລຸເປັນພິກຂຸ ບັນລຸເປັນພະໂສດາບັນແລ້ວ ກໍໄດ້ທູນຂໍບວດເປັນພິກຂຸນີ. ພະພຸດທະເຈົ້າກໍໄດ້ຮັບສັ່ງໃຫ້ໄປບວດຢູ່ເມືອງສາວັດຖີເນາະ. ແລະ ຫຼັງຈາກທີ່ຄົນເຫຼົ່ານັ້ນໄດ້ບັນລຸທຳແລ້ວ ພະພຸດທະເຈົ້າກໍໄດ້ພາທີມງານພະມະຫາກັບປິນະ ພ້ອມດ້ວຍບໍລິວານທີ່ເພິ່ນບັນລຸເປັນພະອະລະຫັນ ພ້ອມດ້ວຍປະຕິສຳພິທາ ມາທາງອາກາດ ມາທີ່ວັດພະເຊຕະວັນເນາະ. ບັດນີ້ພວກນາງພິກຂຸນີ ພວກນາງເມຍຂອງອາມາດກໍໄດ້ຍ່າງມາ ຍ່າງມາຈາກເມືອງກຸກຸຕະວະດີນະ 120 ໂຍດນະ. ຄັນເປັນແມ່ອອກແລ້ວໄດ້ຍ່າງເດີ ຄັນເປັນພະແລ້ວໄດ້ມານຳພະພຸດທະເຈົ້າເນາະ. ພະພຸດທະເຈົ້າເພິ່ນບໍ່ພາແມ່ອອກໄປເດ້. ບັດນີ້ພະມະຫາກັບປິນະເພິ່ນມາວັດພະເຊຕະວັນນະ ເພິ່ນບໍ່ມີກິເລດລະ. ຄົນບໍ່ມີກິເລດມັນເປັນຈັ່ງໃດ ຍາດໂຍມຄິດວ່າ? ບໍ່ຮູ້ເນາະ ເພາະວ່າເຮົາຍັງມີກິເລດຢູ່ເນາະ. ໂອ້ ຖືກຫຼາຍ ງຽບໆຈັ່ງຊີ້ແຫຼະ ຖືກເນາະ. ເພິ່ນມີຄວາມສຸກ ເພິ່ນຍ່າງຫັ້ນນະ ເວລາເພິ່ນຍ່າງ ເພິ່ນກະຈົ່ມອອກມາ ສຸກເນາະ ສຸກເນາະ. ຄັນເຮົາຍ່າງ ເຮົາກໍຈະມີທຸກເນາະ ທຸກເນາະ ຕ່າງເພິ່ນຢູ່ເນາະ ສຸກເນາະ ສຸກເນາະ ຈົ່ມຢູ່ຈັ່ງຊັ້ນ. ບັດນີ້ພະເຈົ້າປະສົງ ເພິ່ນໄດ້ຍິນເນາະ ເພິ່ນກໍເລີຍນຳເລື່ອງລາວນີ້ໄປບອກພະພຸດທະເຈົ້າ ໄປລວດເລົ່າໃຫ້ພະພຸດທະເຈົ້າຟັງວ່າ ຂ້າແຕ່ພະສາສະດາຂ້ານ້ອຍ ພະກັບປິນະ ພະມະຫາກັບປິນະ ເພິ່ນຍ່າງແລ້ວເພິ່ນຈົ່ມວ່າ ສຸກເນາະ ສຸກເນາະ. ບໍ່ແມ່ນເພິ່ນຄິດຮອດກາມະສົມບັດ ເພິ່ນຄິດຮອດຄວາມເປັນພະລາຊາເພິ່ນບໍ ເພິ່ນຄືຈົ່ມອອກຈັ່ງຊັ້ນ. ພະພຸດທະເຈົ້າກໍໄດ້ຕັດສັ່ງໃຫ້ເອີ້ນພະມະຫາກັບປິນະມາ ເພິ່ນກໍຖາມເນາະວ່າ ຂ້າແຕ່ ຂໍອະໄພ ເພິ່ນກໍເລີຍຖາມພະມະຫາກັບປິນະວ່າ ດູກ່ອນກັບປິນະ ເຈົ້າໄດ້ຈົ່ມອອກມາວ່າສຸກໜໍ ສຸກໜໍຫັ້ນ ເຈົ້າດຳລິ ເຈົ້າຄິດຮອດກາມະສົມບັດ ລາຊະສົມບັດເຈົ້າແມ່ນບໍ່? ລາວກໍໄດ້ກາບທູນພະພຸດທະເຈົ້າວ່າ ຂ້າແຕ່ພະສາສະດາຂ້ານ້ອຍ ພະອົງຍ່ອມຮູ້ວ່າຂ້ານ້ອຍຫັ້ນ ບໍ່ໄດ້ປາດຖະໜາ ຂ້າພະອົງມັນບໍ່ໄດ້ດຳລິເຖິງຄວາມສຸກໃນກາມະສົມບັດ ແລະ ລາຊະສົມບັດດອກ. ລາວຕອບຈັ່ງຊີ້ເນາະ ພະພຸດທະເຈົ້າກໍເລີຍຕັດຕໍ່ໄປວ່າ ດູກ່ອນພິກຂຸທັງຫຼາຍ ບຸດຂອງເຮົາຫັ້ນ ຄືພະມະຫາກັບປິນະນະ ບໍ່ໄດ້ດຳລິເຖິງກາມະສຸກ ຄືລາຊະສົມບັດຂອງເພິ່ນດອກ. ບຸດຂອງເຮົາດຳລິເຖິງຄວາມສຸກໃນພະນິບພານເນາະ. ເພິ່ນກໍເລີຍເຫັນວ່າບໍລິສັດເຫຼົ່ານັ້ນນະ ມີຄວາມເຖິງພ້ອມທີ່ຈະຟັງທຳ. ພະອົງກໍໄດ້ຕັດຄາຖາເພື່ອອະນຸເຄາະມະຫາຊົນແບບນີ້ວ່າ ທຳມະປີຕິສຸຂັງ ເສຕິວິປະສັນເນນະ ເຈຕະສາ ອະລິຍະປະເວທິເຕ ທຳເມ ສະທາລະມະຕິປັນດິໂຕ ເນາະ. ແປຄວາມໝາຍໃຫ້ເຮົາເຂົ້າໃຈນັ້ນນີ້ວ່າ ບຸກຄົນຜູ້ເອິບອີ່ມມີໃຈຜ່ອງໃສຍ່ອມຢູ່ເປັນສຸກ. ບັນດິດຍ່ອມຍິນດີໃນທຳທີ່ພະອະລິຍະເຈົ້າປະກາດແລ້ວທຸກເມື່ອ ເພິ່ນວ່າ. ພໍຄົນເຫຼົ່ານັ້ນໄດ້ຟັງຄາຖາທີ່ພະພຸດທະເຈົ້າສະແດງທ້າຍທຳມະເທສະນານີ້ຈົບລົງ, ເຂົາເຈົ້າກໍໄດ້ບັນລຸອະລິຍະມັກອະລິຍະຜົນຕາມອຸປະນິໄສຂອງຕົນທີ່ໄດ້ສັ່ງສົມມາ ເຫັນບໍ່? ອັນນີ້ເພິ່ນ ອັດຖະກະຖາເພິ່ນອະທິບາຍວ່າ ທຳມະປີຕິສຸຂັງເສຕິນີ້ນະ ຄືວ່າບຸກຄົນເມື່ອຈະຖືກຕ້ອງທຳ ບຸກຄົນເມື່ອຈະຖືກຕ້ອງທຳນີ້ບໍ່ສາມາດຖືກຕ້ອງ ບໍ່ສາມາດດື່ມດ່ຳທຳດ້ວຍ ຄືເຮົາສັນເຂົ້າຕົ້ມຫັ້ນນະ ເຮັດອັນນັ້ນບໍ່ໄດ້. ບຸກຄົນເມື່ອຈະຖືກຕ້ອງທຳນີ້ ຕ້ອງຖືກຕ້ອງດ້ວຍນາມະກາຍ ຄືແທງຕະຫຼອດດ້ວຍທິດຖິເນາະ ແທງຕະຫຼອດດ້ວຍນາມະກາຍ. ສຸຂັງເສຕິ ກໍຄືເປັນຢູ່ເປັນສຸກເນາະ ໃນອິລິຍາບົດ ທັງຢືນເດີນນັ່ງນອນນະ. ຜູ້ທີ່ເພິ່ນໄດ້ບັນລຸທຳ ເພິ່ນຢູ່ເປັນສຸກ ຢືນກໍສຸກ ນັ່ງກໍສຸກ ນອນກໍສຸກ ອິລິຍາບົດສີ່ເພິ່ນເນາະ. ອະລິຍະປະເວທິເຕ ທຳເມ ນີ້ນະ ກໍຄືວ່າເພິ່ນໝາຍເອົາໂພທິປັກກິຍະທຳ 37 ປະການ ກໍມີສະຕິປະທານ ສຳມາປະທານ ອິດທິບາດສີ່ ເປັນຕົ້ນເນາະ. ເພິ່ນໄດ້ບັນລຸອະລິຍະມັກອະລິຍະຜົນ ເພິ່ນກະມີຄວາມສຸກຂອງເພິ່ນເນາະ. ສັດທາລະມະຕິປັນດິໂຕ ນີ້ຄືເພິ່ນວ່າ ບັນດິດນີ້ນະ ຍ່ອມຍິນດີໃນທຳ ຍ່ອມຢາກຟັງທຳ ຍິນດີໃນທຳທີ່ພະສາສະດາປະກາດແລ້ວທຸກເມື່ອນະ. ກໍຂໍໃຫ້ເຮົາເນາະ ເມື່ອໄດ້ຍິນໄດ້ຟັງວ່າມີການຟັງເທດຟັງທຳ ການຈະເລີນບຸນກຸສົນຢູ່ໃສ ເພິ່ນເຮັດມະຫາກຸສົນ ເພິ່ນຈະເລີນບຸນກຸສົນນີ້ນະ ກໍຄືວ່າເປັນມະຫາກຸສົນທີ່ເຮົາຈະເພິ່ງໄດ້. ສ່ວນຄົນທີ່ເພິ່ນມີປັນຍານີ້ ເພິ່ນເອົາໂລກຸດຕະລະກຸສົນເປັນທີ່ເພິ່ງເນາະ ແບບພະສຳມາສຳພຸດທະເຈົ້າ ແບບພະປັດເຈກະພຸດທະເຈົ້າ ຫຼືວ່າແບບພະຂີນາສົບ ທີ່ເພິ່ນໄດ້ມັກແລະຜົນ ຜູ້ເພິ່ນມີພະນິບພານເປັນທີ່ເພິ່ງ. ແຕ່ວ່າເຮົານີ້ຍັງບໍ່ສາມາດເຮັດແບບເພິ່ນໄດ້ ກະຈະເລີນບຸນກຸສົນ ຈະເລີນມະຫາກຸສົນໄປກ່ອນເນາະ ເພື່ອຈະໄດ້ເປັນທີ່ຈັ້ງທີ່ເພິ່ງໃຫ້ຕົວເອງບໍ່ໄປອະບາຍ ແລ້ວກໍໄດ້ຄົບສັດບຸລຸດໃນພາຍພາກໜ້າເນາະ. ອັນນີ້ກໍເຫັນວ່າສົມຄວນແກ່ເວລາແລ້ວ ກໍບໍ່ຮູ້ວ່າເກີນມາຫຼາຍປານໃດ ກໍຂໍອະໄພນຳເນາະ ນຳເຈົ້າໜ້າທີ່ ເຫັນວ່າກໍເລັ່ງໆໃຫ້ມັນຈົບເນາະ ຂໍອະໄພນຳ. ກະກ່ອນຊິສິ້ນສຸດທຳມະເທສະນາ ອາດຕະມາກໍຂໍແບ່ງບຸນກຸສົນ. ອິທັງເມປຸນຍັງ ອາສະວັກຂະຍັງວະຫັງ ໂຫຕຸ ອິທັງເມປຸນຍັງ ນິບພານັສສະ ປັດຈະໂຍ ໂຫຕຸ ມະມະປຸນຍະພາຄັງ ສັບພະສັດຕານັງ ພາເຊມິ ເຕ ສັບເພ ເມ ສະມັງ ປຸນຍະພາຄັງ ລະພັນຕຸ ຂໍບຸນນີ້ທີ່ຂ້າພະເຈົ້າໄດ້ກະທຳແລ້ວ ຈົ່ງນຳມາເຊິ່ງພະນິບພານ ອັນເປັນທີ່ສິ້ນໄປແຫ່ງອາສະວະ. ຂໍບຸນນີ້ທີ່ຂ້າພະເຈົ້າໄດ້ກະທຳແລ້ວ ຈົ່ງເປັນປັດໄຈເກື້ອໜູນແກ່ພະນິບພານ. ຂ້າພະເຈົ້າຂໍແບ່ງສ່ວນບຸນທີ່ໄດ້ກະທຳແລ້ວທັງໝົດນີ້ໃຫ້ແກ່ຄະນະສົງ ຕະຫຼອດເຖິງສາມະເນນ. ຂໍແບ່ງສ່ວນບຸນນີ້ໃຫ້ແກ່ຍາດໂຍມ ອຸບາສົກ ອຸບາສິກາ ຕະຫຼອດເຖິງເທວະບຸດ ເທວະດາ ອິນ ພົມ ຍົມ ຍັກ ນາກ ຄຸດ ບໍ່ມີທີ່ສຸດ ບໍ່ມີປະມານ ຈົ່ງໄດ້ບຸນສະເໝີກັບອາດຕະມາເບິດສູ່ຜູ້ສູ່ຄົນເທີ້ນ. ສາທຸ ສາທຸ ສາທຸ.